WWE စီစဉ်လေးကိုမလွတ်တမ်းကြည့်ရှုနိုင်ဖို့ရွှေစင် YouTube Channel ကို Like and Subscribe လုပ်ထားဖို့မမေ့ကြပါနဲ့နော်မလားနောက်တဲ့အရာတစ်လုံးမရှိရင်တော့ဟဲ့ဒါမှမဟုတ်ရင်မင်းတို့ဖွယ်တဲ့ကတယောက်မှမထွက်ဘူးဆိုရင်ရွာထဲကိုသွားပြန်ခေါ်လိုက်ဟာတယောက်စိမင်းလေမကြီးတဲ့တော့အဲ့ဆိုလို့ရှိရင်မင်းဘာမှမချမလားဟုတ်တယ်ရောဘာမှမတိုင်းတတ်တယ်ကွာဟာချမယ်လေချမယ်ဘာလဲမင်းဘာမှမပါမလို့လေဒီမှာရအောင်လက်တဆုံးစာလောက်ရှိတဲ့ရွာလေးမှာကြီးသားလုပ်ပြီးတော့ဘဝင်လည်းဟဲ့ပြီးဖင်အောင်ကျယ်နေတဲ့ကောင်ကဟုတ်တယ်ဟဲ့ဟဲ့အရင်တော့ဒီကောင်တတ်တိမရှိဘူးငါငယ်နိုင်လေငယ်နိုင်လေသွားခေါ်လိုက်ချမယ်ချမယ်လေဟဲ့ဒီမှာအဲ့ဘာမှန်ခေါ်လာနောက်မှာဒီမှာချွေပါသူချပြမယ်ငါနဲ့ချမယ်မင်းတို့ဗလာယူတားတယ်လေချပါလားဟဲ့ချပါလားဒီလမ်းမှာချေတော့ဟဲ့လာလာချွေပါဒီလိုလိုက်ချောက်ချောက声音呢吵吓人哎呀水吧你呀别人都别人要拿在我个菜我了八卦声音都不会我有声音回来的好了哎呀没路标对家路了对家的古巴门这你要写毛标了哎比如古巴门的自己打手机看见你呀的好的巴门哦လက်သုပ်စာလောက်ရှိတဲ့ရွာလေးမှာတကြီးသားဖြစ်နေရတာကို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 မန္တတိုင်တက်ပြီးတော့ပုံဝင်လေဟတ်နေတာတဲ့ဟိုပြီးတော့ပြောသေးရေကိုပါမယ်ကိုပါမယ်မူရေးဆိုင်ကမကြောက်တဲ့ငငယ်တုန်းကဆိုရင်ကိုပါမယ်ကသူအမြဲနိုင်နေကြတယ်ဟာချိန်မစည်းတဲ့စိန်ကြီးတေကန်ကြီးကျင်နေပြီနဲ့တူကြည့်ရတယ်ကဒါနဲ့ဒီကောင်ကဒီချိန်မှာဘယ်မှာရှိလဲဟာရှိရရှိရရွာပြင်မှာရှိတယ်哎呀生意进来先。哎呀哎呀妈妈没没没有妈妈那种哎呀今晚哪里我先接通了妈哪一年你过。妹妹姑娘我生活了是不好的你姑娘可没有生活了。好的妈妈我没有奶奶妈是不过这个奶奶干净的。给。哎呀没有奶奶不都不买了是吧三级了。我家别的家人哎呀没送吧怕没送吧大的米的一样骗你家人没得有挂都靠
ဟမ်ဟမ်ငါသားပဲငါသားဟေးရောင်းနေဟေးရောင်းနေရကြတာဟေးရောင်းနေမျိုးကောင်းလေးရံမဖြစ်ပါနဲ့လို့ငါပြောထားရတဲ့ပါဘယ်လိုကောင်းလေးရံဖြစ်တယ်ကောင်းလုံးလိုက်တယ်ကမျိုးကောင်းလေးငါအယုံကောင်းလိုက်တယ်ဟာဟောင်းလားကဲမင်းတို့အားလုံးအခုဖြစ်တဲ့ကိစ္စဘသူမှန်တယ်ဘသူမှားတယ်ဆိုတာကပြောကြစမ်းအားလုံးမှန်ပါလားဟမ်ဘာလဲကွာတယောက်နဲ့တယောက်ထိုးသန့်နေကြတာအဲ့ဒါအားလုံးမှန်သလားကွာဟေးမင်းတို့ကောင်းလေကွာဒီလိုပါပဲဟိုအခုဖြစ်တဲ့ကိစ္စကတယောက်နဲ့တယောက်စိန်ခေါ်ပြီးတော့သဘောတူညီစွာနဲ့ဟိုရန်ဖြစ်ကြတာလေဟိုအဲ့အတွက်အားလုံးမှန်တယ်လို့ပြောတာဟမ်ကြီးကြီးနက်နက်နဲ့စိန်ခေါ်ပြီးထိုးကြတာဟုတ်လားဟုတ်တယ်ကြီးဟိုကျွန်တော်ညီကိုတယောက်နဲ့ဟိုအစင်းကြီးနဲ့ဟိုနိုင်တဲ့လူကိုအရက်တလုံးတက်ကြီးဆိုပြီးတော့ထိုးကြတာဗျ။ဟိုအဲ့ဒါကိုစင်ကြီးကဘန်းမောင်စင်ခေါ်တာ။အဲ့ချိန်မှာဘန်းမောင်ထပ်ပြီးရောက်လာပြီးတော့ထိုးကြတာဗျို့။ဟာ။အော်။မင်းတို့တွေကတော်တော်သက်တီကောင်းနေကြတာပေါ့လေဟုတ်လားဟင်။ကောင်းပါပေါ့ဗျ။ကျုပ်ကဘင်းအောင်တွေးဘူး။ဟာကျုပ်ကကနောင်မင်းသားကြီးတွေးတော့။ကျုပ်ကမင်းကြက်စစ်တွေးဗျ။ကျုပ်ကငွေတပြားစီဗျ။ကျွန်တော်ဦးအောင်ဆရာဦးအောင်ဆရာတွေး။ကျုပ်ကတော့အမျိုးမှန်အဖိုးတန်တကူးရှန်နဲ့အဘရတွေ့တော့တို့ကြစမ်းပါကွာမင်းတို့တို့ကြစမ်းပါမင်းတို့ကောင်းနေအလားတတိရှိတာမဟုတ်ဘူးကွာမယူရဲဆန်နေတာဒီလိုအချိန်မျိုးမှာရှေ့ရသူရဲကောင်းတွေကိုမျော်ကိုပြီးတော့နေကြရမယ့်အချိန်မဟုတ်ဘူးကွာနားလေလားကိုတိုင်းသူရဲကောင်းဖြစ်အောင်ကြိုးစားကြရမှာဒီမှာဘသူပုံမိုက်တယ်လဲလို့အကဲဆန်းနေကြမယ်အစားမင်းတို့တွေအားလုံးကညင်ညင်ညွတ်ညွတ်နဲ့နေရမယ့်အချိန်ကွာငါတို့ကသူ့ကျွံဘွားကိုရောက်နေတာမင်းတို့အားလုံးနားလေကြလားသောပါလားဟဲ့လေငါမင်းနေလေသဘောပါလေကြည်မင်းမဆိုးဘူးမင်းတော်လေဘောပေါက်လွယ်လေအဲ့တော့သဘောပေါက်တဲ့ကောင်ပြန်ညဟာဟာဟာသဘောပေါက်တယ်ဟဲ့သဘောပေါက်တယ်နေကြပါဦးကွာမင်းတို့ကောင်လေသဘောပေါက်ချင်တော့လေမြန်လိုက်ကြကွာဟဲ့အေးကွာမင်းတို့ကလည်းငါအပြစ်မပေးချင်ငါလည်းစိတ်ညစ်မခံနိုင်ဘူးအဲ့တော့မင်းတို့သဘောပေါက်လွယ်တဲ့အတွက်မင်းတို့အိမ်ကိုပြန်ရတော့ဒါပေမဲ့မင်းတို့ငါပြောမယ်နော်နောက်ကိုဒါမျိုးမဖြစ်စေနဲ့နော်ကြောင်တော့ရန်ဖြစ်တယ်ဆိုတော့မကောင်းဘူးစီယုံညီညွတ်နေကြကြားလားဟုတ်ကဲ့ပါဟုတ်ကဲ့ဟုတ်ကဲ့သွားကြတော့တော့ဗမာညမင်းအဖေသွားအောင်မို့ဒါမင်းအိမ်လေဟောအဖလေကျုပ်လည်းအိမ်ပြေသွားအောင်ပါဗောအိမ်မကြီးတနေကိုနေလို့ဖြစ်မှာဟာမင်းလည်းအိမ်ဆောင်နဲ့နဲ့မြန်ရန်ဖြစ်ထားသလားကွာအဲ့ဒါတော့ကျုပ်လည်းမသိဘူးဗာသွားပြီဟာအဲ့ဒါကြည့်တော့ဗျာတခါကကျွန်တော်စိတ်ညစ်တယ်ဆိုတာအဲ့ဒါပဲအဲ့လိုကိစ္စလေးရှင်းရတာတမျိုးအဲ့သားကိုစိတ်ပူရတာတမျိုးအခုဆိုရင်လေတော်မီလောင်တော်ချောင်းလက်ကမောက်ခါဆိုသလိုတပုံလေးကလည်းထားကြွတောင်းကြနေတယ်ဗျအဲ့ဒါချောင်းဗျာကျုပ်ဒီတကြီးအလုပ်ကိုလှုပ်တော့မလှုပ်ချင်တော့ပါဘူးဗျာဩအဲ့လိုလည်းဘယ်ဟုတ်ပါမလဲတကြီးရဲ့ဟိုကျုပ်တို့ရွာမှာကလေဥရိချောင်းနားလွယ်ပြီးဒါဆိုလို့တကြီးတောင်ပဲရှိတာမဟုတ်လားကျော်သူရာရဲငဲ့ညာရဲ့အနေနဲ့တကြီးလို့လို့ဆက်လုပ်ပါသေးရဲ့နော်အေးပေါ့ဗျာကျုပ်လည်းအဲ့အကြောင်းပဲဒီအလုပ်ကိုဆက်လုပ်ဖြစ်နေတာဗျာလေရွှေနွေဟာမောင်တိုင်လာထိုင်ရေကွာမင်းဘယ်ကလှည့်လာဒီဘက်လာတော့ဦးလေးရရွှေနွေကသူ့ရဲ့နေကပ်ကြီးကိုပြင်နေတယ်ဆိုလို့ဗျာရွှေနွေရောတမီးတမီးဒီမှာမောင်တိုက်ရောက်နေတယ်ကွယ်ဟိုဖန်ရည်လေးလည်းယူခဲ့ပါအောင်ကွယ်ကိုမောင်တိုက်ရွှေနှုရဲ့နက်ကက်ကလေးကိုပြင်ဖို့လာယူရလားဟုတ်တယ်တီတီရဲ့ရွှေနှုရောပြင်ဖို့ချိုးပြီးအလှပြင်နေလေရဲ့အော်ဒါနဲ့မောင်တိုက်မင်းတို့ရဲ့ဗရင်လုပ်ငန်းအောင်အစီအစဉ်ကြရလားကွယ်ရွာသူရွာသားတွေကလည်းအရင်လိုလောက်ကန်နေမကောင်းကြတော့ကျွန်တော်ဇီးပွားကြီးကလည်းဘယ်အဆင်ပြေမှာလဲဦးလေးရာเอลีกัวมารุနိုင်ငံကလည်းကိုထီးကိုနန်းနဲ့နေလာခဲ့ကြနေပြီအခုတော့ထီးပြောက်နန်းပြောက်ဘီမာပြောက်နေတာကွာဟုတ်ပါဘူးလေဟာဟုတ်ပါဟုတ်ပါကိုမောင်နဲ့ပြောင်းရတာပြေတော့ကိုမောင်နဲ့ပြောင်းမြောင်ဒီလိုမျိုးဆိုပြီးလှပြီးလာနည်းနည်းကြာပါခွန့်လို့နော်ဟုတ်ရပါတယ်ရှင်လူရဲ့ဒါနဲ့ငကက်ကဘာဖြစ်လဲအော်ရှင်လူနဲ့တိုင်မှာနောက်ပိတ်လေးချောင်းနေလို့ကိုပါမိုက်ရဲ့ဩနောက်ပိတ်ချောင်းလာပဲဒါဒီနေ့လောက်ပြီးလို့ရှင်မနေ့ပါလာပေးလို့ရပါတယ်ရှင်လူရဲ့ဆိုရှင်ကွန်တာလည်းနေရပါတယ်ဗျကိုမောင်တိုက်အားပါတယ်ကိုတိုင်းလာပေးပါမယ်ဟုတ်တယ်ကိုမောင်တိုက်ဟိုတခုလောက်မေးခြင်းလို့မေးလေတီတီရဲ့
คุณเนี่ยกูว่ามันเนี่ยสิ่งที่เราพยายามจะทำลูกฉันพี่เดี๋ยวเราไม่บอกว่าตัวเราเลี้ยงยิ่งสาจะทุกข์จะเจ้าลูกแต่พี่เนี่ยเสียสุขอะไรเปล่าไปตีเลยไอ้ที่กูว่ามันสุดลูกอะไรกูช่วยบ้านเรื่องนี้กูเนี่ยพามีส่งเลยนะพี่เราเชื่อแล้วสอนยังสาพี่เดี๋ยวแต่พี่เนี่ยเลี้ยงบ้านเราเป็นมาลากางหนอมาเลยซึ่งหนูเนาะกูว่ามันไม่เข้ามาการใช้ชีวิตขนาดนั้นยังพี่ด่าว่าเฮียนี่อะไรพายพี่ไปบ้านมาเองยี่มาเรียตู้รู้จะสามารถจีรุ่มยาวกูมองตาจีโอ้กูมองตาจีเลยตู้รู้เนี่ยมองเต็มเลยเนาะเฮ้ยทำไมโอ้ตู้มีอะไรตั้งเงี้ยจีนจ้าเร็วตู้คนสักคำมาเบี้ยวเอาดิมองตาเนี่ยบ้านมันรู้สึกเงี้ยตั้งเงี้ยจีนเองมั่วละเข้าไปเร็วเลยบ้านมันเนี่ยจะโน่นเนี่ยเงี้ยตั้งเงี้ยจีนเองปะเงี้ยเงี้ยรู้ว่าจะซาดูตัวดูลาดูพงจังซาเตเลยดูดูเบี้ยกูจีรารู้มาติมาป้องสิโดละพายพี่ไปบ้านกูมองตาเองอะป้องเจ้าคงแต่อะป้องเจ้าลูกไม่ดีเนี่ยมาป้องนะมิงลาเดียเนี่ยอย่างนี้เดี๋ยวมาหูละเอ็มมาช่วยหนูเย่คุณเลยกูมองได้จริงอะตู้เนี่ยตีป้องโนรามาหมดละโอ้ลีโอ้ฉันเอาเลือดเสียเลยสิเดี๋ยวพี่มาเอามาทำไมเอ้ยคุณนี่วะมาพี่เอามาเหรอที่บ้านกูมองได้จริงอะช่วยกูจะเอาเลือดเสียมาตัวเลือดเสียมาหรือวะไปช่วยหนูเย่แกกูมองได้ตัวรู้ไหมไอ้ชิโน่กูกูบอกมึงคลีสุดละตียาวไอ้หนูยี่ว่าจะเซว่าโอ้เฮ้ยมาเลยชิโน่ว่าพาพี่นี่เขาเดินมาเดินชาวจ้าสุดละกูจินตยาก้าวมาตามหูสิเดินมึงคลีสุดละเลยอินเดียได้กันสิมาตามหูสิมาบังอาเดมีเย่พี่รู้ว่าชิโน่ต้องสู้กูแบบนี้จูซ่าไปจูซ่าท่าดาวกองตะเลยาวูဆိုတာအမြဲတမ်းတွေးနေမှရတာတိုင်းပညာတိုင်းဟာလေအမြဲတမ်းလေ့ကျင့်နေမှအစွမ်းထက်တာတိုင်းကျုပ်ကလည်းပြိုင်ပွဲတိုင်းကိုပြိုင်ပြီးတော့အနိုင်လိုချင်တာပြိုင်နေသူရှိရင်လည်းနိုင်သူပဲဖြစ်ချင်တယ်ဘဝမှာဘယ်တော့မှအကြအရှုံးဆိုတာမရှိစီရဘူးလောကမှာအနိုင်ရတိုင်းလေအောင်မြင်တယ်လို့မဆိုတာဘူးသားကိုတတ်ထားတဲ့ပညာနဲ့အများအတွက်အကျိုးရှိစီရဒီလိုမှမဟုတ်ပဲကိုတယောက်ထဲအကျိုးရှိပြီးအများအတွက်အကျိုးရုပ်မယ်ဆိုရင်တော့အဲ့ဒီပညာကလည်းတန်ဖိုးရှိတဲ့ပညာလို့မဆိုနိုင်သလိုကိုကလည်းတန်ဖိုးရှိတဲ့လူတယောက်ဖြစ်မလာနိုင်ဘူးသားအဘပြောပုံအရဆိုလို့ရှိရင်ကျုပ်ကကျုပ်တက်ထားတဲ့ပညာတွေကိုဒီရွာထဲမှာရှိတဲ့ရွာသူရွာသားတွေကိုပြန်ပြီးတော့မျှဝေသင်ကြားပေးရမယ်ဆိုတော့လားဒါပေါ့သားရေတကယ်တက်ချင်တဲ့လူသားသင်ပေးရမှာပေါ့အခုဆိုရင်အဘတို့တိုင်းပြည်ตุจွန်บัวကိုရောက်နေပြီတာဟာအဘပြောလို့တော့ကျုပ်တို့ကตุจွန်บัวရောက်တယ်လို့သိရတာအခုကျုပ်တို့တိုင်းပြီးတော့အုတ်ချုပ်နေไอ้ British ဆိုတဲ့လူတွေဖြူသလားမဲသလားတော့ကျုပ်တို့မြင်ဘူးတော့မဟုတ်ပါရဲ့ဒီမှာပါတော့တမျိုးသားလုံးကြီးကိုကိုအေးဆိုပြီးတွေးပြီးတော့စိတ်ပူမနေတမ်းပါနဲ့ဗျာအဲ့ဒါလူပြောလို့တော့ဘယ်ရမလဲတာအဘတို့မျိုးရိုးဟာတိုင်းပြည်နဲ့လူမျိုးအတွက်စွမ်းစမ်းတမ်းဆောင်ရွက်ခဲ့ကြတယ်မဟုတ်လားအဲ့ဒါကြောင့်တောက်လေမိဘဘိုးဘွားတွေရဲ့ခြေရာနေနိုင်တဲ့သူတယောက်ဖြစ်စေချင်တာတာအဘရဲ့အခုချိန်မှာကျုပ်တို့လမ်းပြပြီးညွှန်ကြားပေးမယ်ဘယင်ကလည်းကျုပ်တို့တိုင်းမှာမရှိတော့เนาะထီကျိုးစီပေါက်နားမှာပျောက်တဲ့အဆင်ဖြစ်နေပြီပါခဲ့ပါပါရဲ့ဟိုကိုနဲ့မဆိုင်တဲ့ကိစ္စတွေမပြောတာပဲကောင်းပါဟိုကျုပ်လက်ဒီမှာချွေးရည်တယ်ရေသွားချိုးလိုက်အောင်ဖမ်းမအော်ဒုက္ခပဲကွာမိဘဆုံးမနေတာကိုစကားတော်ဆုံးအောင်နားမထောင်တော့ဘူးဒီကောက်ကြီးရမိဘဘိုးဘွားရဲ့ခြေရာမနှင်းတဲ့အပြင်မိဘကလက်နဲ့ရေးတာကိုခြေနဲ့ဖျက်မဲ့ကောင်နဲ့တူပါတယ်ဘာမိုးတဲ့နွားရဲ့ကြောင့်အမေအများအားကျွေးနေရတော့ဘာဒါဘာမှောက်တဲ့နွားတွေဟဟလာအေးအဲ့ဒီနွားတွေကနင်တို့ညီကိုမြောက်တဲ့အတုံးကြတယ်နင်တို့ဘာလုပ်လို့လဲဟဲ့အလကားနဲ့တောက်မဲစားမဲလောင်းကစားလုပ်မဲအဲ့ဒီတော့ဘာကူညီပေါ်ရလို့တော့တယောက်ကလည်းကြက်နေပဲအချိန်ကုန်နေကြပဲမင်းတော့ကျွန်တော်ပဲလှည့်ရမလားနော်ကျွန်တော်အိတ်ရဆော့ရထားတယ်ကိုကြီးတို့မဟုတ်ဘူးကျွန်တော်ကကြက်တိုက်နေဆိုတာလေအိမ်တော့ဝင်ဝင်တစ်ဖက်တစ်လမ်းရအောင်ရှာပေးနေတာဟာဝင်ဝင်တစ်ဖက်တစ်လမ်းရှာနေဟလာဘာဝင်ဝင်လဲนี่จักกะเบรงว่านายหลาบุโลดอกอเมยช่องเนี่ยกะบ้าวงวงช่าละ
ဟုတ်တယ်မေဒီကောင်လောက်တာနဲ့ပဲအဖာထားခဲ့တဲ့စီးနေတယ်ကုန်တော့မေမေตาเยอะတော့တာလေဘာမှမဖြစ်ဘူးမေဟာตาရတာမဟဲ့ရောနေအောင်အတူတူပဲအရှက်ကိုမရှိကြဘူးဟာကျွန်တော်ဘာရှက်မရှိရမှာလဲဘာရှက်ရမှာလဲနင်တို့ဟာလေကိုကိုကိုဖြစ်တန်ကြီးတက်နေတဲ့ဟာလေမြေကြီးကိုတွင်းတွင်းပိုက်နေတဲ့အလေအလွတ်နေလူတို့ကြောင့်ငါကြာရင်သရောင်းစာဖြစ်လိမ့်မယ်တော်တော်မေတော်တော်အမေပြောမှာပဲဟိုသားတော့ဟိုမြေတွင်းတွင်းပိုက်နေတဲ့ကောင်လေတန်ကြီးတက်တဲ့ကောင်လေနောက်ဆုံးသရောင်းစာတော့ဖြစ်အောင်မေဟာနောက်ညီးနေတယ်မေဟာဟုတ်တယ်ဗျာဟုတ်တယ်ကျုပ်လည်းကြက်ဝိုင်းသွားရပဲကောင်။အဲ့ညီလေးမင်းကြောင်းသွားပြီငါမလိုက်မယ်ကော။လိုက်မလို့ဒါဗျာ။အေးဟဲ့။သွားကြသွားကြ။ပြန်မလာလေကောင်းနေပဲ။မလေးကိုများဆိုင်လေကျုပ်ချစ်ကိုလည်းလာကြည့်မအောင်တော့။တော့ပြောတော့တောက်သားတွေကကျုပ်တွေအားကိုးရမယ်ဆို။တောက်သားတွေကသားမဟုတ်ဘူးတော့ခုကျုပ်တွေကြားရင်ကြားရင်ပြင်းနေပြီ။ခိုးရမလားမခိုးပါဘူးလေ။အာမခိုးရမှာလေ။မင်းကအဲ့ကြီးရှိရတော့ငါသိတယ်။အဲ့ဒါကြောင့်မို့လို့လေ။ရွာထဲကလူတွေကမင်းနာမည်တက်တိုးလို့မခေါ်တော့ပဲနဲ့။တခိုးကတပြားလို့ခေါ်နေတာ။ဝမ်းတာရတာဦးလေ။ဘာဝမ်းလား။ဟာတက်ပြားနေနိုင်ခံဝမ်းတာတာဘူးဦးလေ။အော်မာတခိုးတက်နိုင်ခံတာမင်းကဝမ်းတာဟလား။ဝမ်းတာတော့ဦးလေ။တခိုးကတက်ပြားရည်သလား။တခိုးသာဆိုတာစင်းရသားတွေဝင်းငါပေးနေကြဗျ။ဟဲ့ကဟဲ့ကစကြောဖော်သလုံးနေ။ငါပသံတဘူးကြောင်နေအမေခိုးရမလားမခိုးပါဘူးလေရတယ်အော်မာဒီအမမင်းတကယ်တယောက်ထဲရှိတာမင်းမခိုးဘူးသူခိုးမှာလေဦးလေးခိုးတာနေမှာပေါ့ဟဲ့ကောင်ငါပတ်စံငါပြခိုးကြတာကွာမင်းခိုးမှာဆိုလို့ကွာငါပတ်စံကိုပေါင်ကြားထဲမှာထည့်ပြီးအေးရတာပစ်တော်တရားလုံးနေပြီနော်တရားတော့ကျွန်တော်မဟုတ်ဘူးဦးလေးဟမ်ငါတရားတော့လေဘာတော့လားသူများတခါဒီအမလို့ထားတဲ့ပတ်စံကိုဘာလို့ပေါင်ကြားထည့်ပြီးအိတ်နေရတယ်အတားကိုအမြင်တက်ဖို့ရှူသွားတာဟဲ့ကောင်ဟဲ့ကောင်อ๋อดีกว่าหรอกว่าทุกข์ฮะปรินซ์ยาเลยตู้ๆนะฮะกูซ้ายีซาแล้วชื่อได้หมดเว้ยซ้ําไม่รู้หรอกเอ้ยฮะบ้ามันยางาเม้นหลุตะจี้ตามาหมดดากว่าเงงๆเนี่ยตะกองจั้วสู่รอกูอ้ากูกูไปจ้วซ้าเนี่ยดากว่าเอ้ตะกองจั้วไม่ผิดฉินแล้วแม้มาอยู่ไล่บ่กว่าเม้นอ่ะแลอ่าเม้นอ่ะแลงาก็ใจแม้เม้นคลีมาไม่ชื่อหรอกกว่าอ๋อเม้นอ่ะปู่ริเปียวนี่เปียนมั้ยดีบ่าเฮ้ยโอ้เมี้ยโหเลยตีรี่เนี่ยญะมาโหสัสดุมาเลยหวยนูอ่ะเมี้ยโหจ่ายเนี่ยสอตะหยาลงสิเอ้ยบ้ามาบาริชอบเปียวเนี่ยแหละเปียวตู้เปียวตามายัวแท้หลุยจาลูกจริงตะเมี้ยเถินนูเมงาเนี่ยตูเนี่ยยูตาบ่าวกว่าฮ่าเมี้ยยูตาซะบะซู่จ่าออกมาร้องห่าเอ้บาเกๆกระทะบ่าวกว่าโหงาเมี้ยเนี่ยตุยตรงเลยงาเมี้ยเสียอกุญีตะคลอกตองเนี่ยแล้วอกุญีบ่าวตองมาเลยโหดีตัวกว่าโหเมี้ยเนี่ยตีรี่โหญีมาอีเนี่ยอ่ะเพลย์นัมเบอร์ตินเนี่ยสอโหงาตีรี่เสียอภีตองน่ะจ่าบี้กว่าอ่ะเมี้ยเนี่ยไหนๆบ่าววายหลอบีเปียวไปซะมาอืมหูเนี่ยတော့ငါတီးတွေရောက်တည်ရဲ့ကွာအဲ့မင်းကြောင့်နေပြောပြတည်တယ်ငါကြောင့်ပြောတယ်ငါကောင်းကြောင့်ဟောငါကောင်းကြောင့်လည်းပြောဟိုဘာမကောင်းကြောင့်ပြောပါဟိုအေးအေးမကောင်းကြောင့်လေဘာပြောလိုက်တည်ပြောတာဘောကွာတီးရီကမင်းပေါ်ပေါ်နေပေါ်စားရရက်တောက်တာရံပြတာမကြိုက်ဘူးတဲ့ပြီးတော့ဟိုတီးရီကမင်းကိုလေငါ့ကိုတီးကြီးလေးနေစေချင်တာကွာဟမ်မင်းအချင်းချင်းလိုက်ပနာယူနေပြန်ပြီဟိုပြောတာအများကြီးကွာအဲ့တချို့ကိစ္စလေးမင်းဘေးချံပြီငါကောင်းတာလေးနည်းနည်းပါပြောပြပါလားဟောမလေးဗမန်မင်းကောင်းကြောင့်နေပြောအောင်မင်းအောင်ကောင်းတာတွေဘာများလို့လို့လဲကိုဗမန်นี่จะไว้กองเนี่ยไล่ให้ป่ะล่ะเอ๊ะว่ะมีงานนี้ไล่ให้ป่ะเอ๊ะงารู้แล้วมาปิ้นลงยัวได้ช่องล่ะไล่ให้มั้ยลิอ๋อโอ้ไม่ไล่โอ้มีแล้วจုံน้องงาเนี่ยจัดไต่ไล่ให้ป่ะล่ะอ่าไม่ไล่တော့ပါဘူးกว่างาอ้าแล้วไม่อ้าပါဘူးอ่าไม่ไล่มีอ่ะแหละกว่างารู้ตะเกียจนี่ตะคาลีส่งน้องส่งไข่งารู้ไล่ให้ป่ะกว่าโหจัดไหนတော့แหละอย่าไว้คว่ยลงยาล่ะเอ๊ะชี้บ่แหละกว่างาอย่าไม่ตอดตาแม้แล้วตีตาเนี่ยเก๊ะๆๆมีไล่ผู้สุดเลยนี่แกล่ะเอางาตามมาฮะโหตะๆๆๆตะพยาจินตู้ๆๆเนี่ยบาผิดล่ะเฮ้ยเอาตะเปียยิงๆโดดมาเนี่ยบาผิดล่ะบาไม่ผิดหรอกจ้าจ๋องนี้ตองญาได้หายคูบีปี้ด่าฮะเอ๊ะตองได้หายฮะมิ้นโนตูอีเนี่ยกว่าเตยเนี่ยมานี่พี่ไอ้บวบนี่เปียงมาพี่ล่ะเฮ้ย
ไม่พงกันยาเดี๋ยวบ้าลงยาอะไรเนี่ยพี้ยาวไปแล้ววะอ๋อไม่เข้าบ่าวพี้ยาจงลี้ปองยาเนี่ยปะสันคู่ล่ะเปาะล่ะพี้ยาอ๋อเพราะว่าเมี้ยวเนี่ยปองยาเร็วท่าท่าเลยไอ้มาชีเนี่ยปะสันเลยจนเราคุ้นราพี้ยาลงรู้สึกว่าปองยาเนี่ยพ่อเอกนะพี้ยาอ๋อตะดูตะดูไอ้บ้าลูกคู่อะไรกว่าคู่แล้วสออกุตุอโลกว่าอ๋อนำเมดาสู้ล่ะพี้ยาดูตะตาเลยแกๆๆๆ อ่ะโบเรียบอกมึงเนี่ยเขาเรียกเจ้าเองตัวมันไล่ชิลล์เล็กๆไล่ชิลล์นี่แกทำไปอะไรกันเนี่ยเดี๋ยวไปละไอ้มาไล่เมียมาไล่หัวละไล่ไล่มาไม่พอตัวเจ้าเปล่าเจ้าสิเจ้าตาลุ่นนายเจ้าได้บอกจริงนะกูที่มาลายาดีกว่าละอะไรตีดีจ้าเชิงถ่ายอ๋อที่เขาเนี่ยงาโรจิ่งมีอะไรเชิงบีมาลาไม่ติดอ่ะเชิงจี้อะไรกว่าดีเจ้าจังที่เขาเรียกตีมาหมดอ่ะ เจ้าสิที่ดีเจ้าก็เจ้าลงมีเอาเนาะตอนนี้กูต้องเนี่ยโยไปลงยามาคุยอ่ะอาดีบาร์เลยกว่าถ้าเจ้ามึงเลยดีเจ้าดิอาดีอยู่ดิอ่ะพ่อมึงจะดูมวยท่าได้บ่กว่าเฮ้ยอ่ะผมมาเจ้าตาลุ่นลานี่วิ่งเอาเนี่ยแต่เมียดีสุดเลยนะ ใจบอกว่าอ้าวเรื่องนี้มันอะไรเราต้องเทียนี่อ่ะอ๋อจานเนี่ยบ้านมันมาบ้านเราเออเด้ไม่รู้เสียกันรู้ไม่เสียสุดหรอกอ่ะมาไล่ละเฮ้ยดูว่าไม่ดูกันรู้ว่าไม่รู้ว่าสร้างยี่อะไรอย่างเงี้ยแกไม่รู้ว่ากับเราทำอะไรไม่รู้ว่ากับทุกตัวเราหัวเราะไล่ไปได้ไหมไม่รู้ก่อนดีกว่าไม่รู้ว่ามันเลงห้องมันไหนไม่เนี่ยเฮ้ยดูมันไหนไปไหมเจ้าก็รอดไหนมาตีจ่าเลยอ่ะแกไอ้เราเพื่อตายอีไอ้เนี่ยไอ้พ่อจะไล่สังกว่า สิไม่บุญชอบยอมเลยเนี่ยไม่ยอมแต่ก็ไม่จะกันน้าเลยมาเลยมั้งแกใช่ยืนมาได้กว่างานเยอะทั้งหมดน้าจ้าเนี่ยเลยไหมแกไอ้เด้อแม่จะจีช้าอาช้าใจตลอดช้าอย่าเอ๊ะกูว่าไหมเฮ้ยช่วยจมูกลองมั้งเฮ้ยเกล้าเกล้าสาวไปละไปสาวเฮ้ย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 เ
ကျောသွားမင်းပြောတော့မင်းကြက်ကတော်တော်ခုတ်လိုက်ကောင်းတယ်ဆိုအေးကွာတဲကြီးကြက်သွားတာမသိပါဘူးကွာအဲ့ဒီကောင်ကြက်ကောင်းတယ်ဆိုတာအပြေးကောင်းတာနေမှာပေါ့ကဲတော့ဟဲ့ရောင်းနေဟောဒီနိုင်နေပတ်စံလေးနဲ့ငါတို့သွားပြီးတော့အပန်းဖြေလိုက်စိတ်တော့မကောင်းပါဘူးချက်ချက်ဟောကွာငါတို့ရခက်ခဲကူလားပစံတော့ကောင်းပါပြီကွာဟောမင်းကလည်းတမျိုးကဲလာပြန်မ ไม่เป็นมาไหนอูกว่าฮะบ่พี่เลยอ๋อผมก็แท้ตะบุฉันได้ปะสันนี้ยีได้กว่าไอ้ปะสันเนี่ยตอดๆจ้ะฮะก้าวเนาะฮอไอ้สิสิก้าวเนาะโตๆๆโกดาหิเมียนละวะจ้ะเอ้ยกว่ากว่าถ่าดาเปะบ่มาลูกบ่มีจ่าอูละกว่าโอ้ไปไปหลอเว้ยลูกจ้ะไปละกว่าหมิวๆเมี้ยๆเลยซ้ายอ่ะมะล่ะแม่ลูกจ่อไว้เนี่ยไล่ไปบ่า ทีนี้มาเป้จี้เราเนี่ยมีอ่ะมั้ยลูกกว่าไอ้ป่ะทีนี้จ่มาป่ะจุ๊กๆก็บ่รู้สิฉีมะละผิดตัวแล้วไม่ติดหรอกเฮ้ยเม้นแจกก็เลยบรมมาฉีล่ามาหมดอีไอ้หลอกฉีมะละได้แจกโหจ่ออยู่แท้เนี่ยมีไปดาเว้ยก้าวเลยไม่เทมาเลยกว่าไม่รู้ป่ะเนี่ยจ้าไม่รู้ป่ะเนี่ยเปียไอ้กอตะแกมิ้วๆก็อ๋องเปียตู้เผยสู่ตะแกไต่แจกจี้ป่วยต้มเสร็จแล้วดาวช่องไหนหน้าอ่ะอ๋อเม้นอ่ะเลยกว่าอภิก้าวไหนตาก้าวม
โอบาลีเลชีเดะตาอุซาลีเลชีเดะแล้วก็ซ้ำมาจิไม่ถูกแล้วลูกจีเนี่ยลงแกก็กว่าล่ะบ่กว่าบาลีเลยกว่าทีนี้งาลงอ่ะไม่ได้กูว่ามาบ่าวไม่จริงอ่ะอ่ะไม่จริงแน่บาดิงาบัวมาอชงซะตะคาไม่ชิดีนี่ให้กองจ่อซ้อไอ้เจ็ดเนี่ยไต่มาเว้ยงาบัวอชงบ่อเหรอแล้วก็ไม่ชิสิงอีรุเจ็ดก็ดีตลอดก้าวเนี่ยเนาะดีกองนี่เจ็ดตอมผิดน่ะดีกองนี่บะตุเสียมาล่ะเว้ยฮะบะตุเจ็ดผิดอ่ะมาเลยกว่าอ่ะกูต้องเตียนเจ็ดกูต้องเตียนเจ็ดก็ชีสิ30วันลงไปส่วนไอ้ไดเว้ยวันละละกันน่ะบ่กูดิพี่สาวไม่เอารู้ดิมาตีล่ะบ่กว่าโหเนี่ยเว้ยกูต้องเตียนเนี่ยสิงอีรุ50มาท้ายล่ะตอกกูစင်ကြီးကကိုတောင်းနေကိုပတ်ဆံပေးပြီးတော့အဲ့ကြောက်ကိုဖျားနေတာကွာဒါဆိုရင်စင်ကြီးကငါတို့လူတွေကြောက်ရတာဟုတ်တွေ့ကြတယ်ဗမာဒီလိုလုံးမယ်ကွာအဲ့စင်ကြီးတို့စီကငါ့ကိုရှုံးရအောင်လောင်းကြီးသွားပြန်တောင်းမယ်ကွာလိုပါဘူးကွာကိုကြီးလည်းခံပြီးတော့ထားလိုက်ဆံမှာ
อ๋อเราตัวเราลูกอ่ะดีโลบะละไปจี้เนี่ยมาล่ะฮะบ้ามาคันเราละไปจี้นี่มั้ยลูกไม่รู้ว่าเทินเลยลูกล่ะดีกว่าอ่ะตะคู่เปลี่ยนลูกอย่างไอ้ตัวกูบ้ามาไม่รู้ลูกอย่างไอ้นี่ห่ารูปบ่ดูแลจ้าตัวได้ไต่แจกกูเปลี่ยนโค้มาฮะก่อนเลยก่อนอ่ะนี่จังโค้รอหูบ่พี่โค้พี่โหไอ้มาท่ารูปมาผิวหูเนาะเหี่ยวโหงาโหอ้าจ้าวไม่มาอย่ามากว่าด่าแล้วล่วยว่ะเลยกว่าไอ้นี่ไต่แจกกูบูดีเนี่ยมิงลาส่องพี่แล้ว
ခိုးရတော့ကျုပ်တောင်းနေထားဗျာခိုးနေတာချစ်ချင်းလည်းငကြီးသွားခိုးရင်ဒီကောင်ကငါတို့ရိတ်ပြီးသွားမယ်အဲ့တော့နောက်ပြေကြမှာဒီကောင်ချက်ပေါ့ကြီးပြောပုံရဆိုရင်ဗြိတိရှ်အင်္ဂလိပ်အစိုးရတမင်အကွက်ဆင်ပြီကျုပ်တို့ထက်ပါမှာပြီတိမ့်ပတ်ရတာဟုတ်တယ်ဒီကောင်ကတော်တော်ညံများတဲ့ကောင်မင်းလုံးမင်းလက်ထက်တုန်းကပြင်သစ်အီတလီအခြားနိုင်ငံများနဲ့ရင်းရင်းနှီးနှီးနေနေတာဒီကောင်ကြီးအမြင်မကြည်လင်ရဘူးလေဗြိတိရှ်နဲ့မြန်မာဆက်ဆံရေးကခက်တန်းတာဖြစ်သွားကြတော့တာပဲဗျာအဲ့ဒီအချိန်မှာပဲဗြိတိရှ်နဲ့ဗမာအစိုးရအရှုပ်ရှင်းတစ်ခုထွက်ပေါ်လာတော့တာပေါ့ဗျာဘာပြောတော့လို့ကြီးอ่ะဒီလိုဗျာကျုပ်ကြားရတော့တော့ကျုပ်တို့ဗမာဆိုရဘက်ကဗြိတိရှ်ပိုင်ဘုံမေဘာမှတစ်ကုန်မလို့တစ်လုံးရဲ့အလုံး9000ကျော်ထိန်ချန်စီးရင်တင်မှုနဲ့အဲ့ဒီကုမ္ပဏီကိုတန်ဝေအဖြစ်နှစ်သန်းကျော်ရိုက်လိုက်တယ်ဗျာကျုပ်တို့နိုင်ငံရဲ့တရားဇာတ်အားလုံးဟာလေအဲ့ဒီအရင်းရှင်တွေကြောင့်ကြံရည်ညှစ်တယ်လို့နောက်ဆုံးတော့ခွင့်ကြံတော့မယ်ဗျာငါတို့လိုကောင်းတဲ့ကြီးစိတ်ဝင်စားစရာဟုတ်ဆက်ပြောပါဦးလားဗျာအဲ့ဒီမှာပဲဗြိတိရှ်ပိုင်ဘုံမေဘာမာတစ်ကုမ္ပဏီကမကြင်မနှက်ဖြစ်ပြီးဘယင်ကံကိုတိုက်ရင်တည်းဘယင်ကံကဒီကိစ္စကိုခုံယုံတင်ပြီးစစ်ဆေးရမယ်လို့ဗမာအစိုးရကိုအမိန့်ပြန်လိုက်တယ်လေဗမာအစိုးရကလည်းဒီကိစ္စကိုဂျာနိုင်ငံတစ်ခုခုကဆုံးဖြတ်ပေးဖို့အတွက်အကြောင်းပြန်လိုက်တယ်လေအဲ့ဒီအကြောင်းပြန်မှုဘယင်ကံရုပ်ကလက်မခံဘူးတဲ့ဘယ်လက်ခံမှာတော့သူတို့ကကျုပ်တို့ရဲ့အထက်ဗမာပြည်ကိုပါတိမ့်ပိုက်ချင်နေတာသူတို့ကဒီကိစ္စကိုသူတို့နဲ့ဗမာအရာရှိတွေနဲ့ပဲဆုံးဖြတ်မယ်တဲ့အဲ့ဒီအမှုစစ်ဆေးနေချိန်အတွင်းမှာဗြိတိရှ်အရေးပိုင်ကိုကာကွယ်တဲ့အနေနဲ့နေပြည်တော်မှာစစ်တပ်တွေချထားမယ်တဲ့ဗမာနဲ့အခြားနိုင်ငံဆက်ဆံရေးကိုလည်းသူတို့သဘောထားတိုင်းဖြစ်ရမယ်လို့ဘယင်ကန်ကျုပ်လော့ထဖရန်ဆိုလားဘာဆိုလားကွာအဲ့ဒီကောင်ကရာဇဒံပေးလိုက်တယ်တဲ့တကြီးပြောပုံရဆိုရင်သူတို့တွေကလက်နက်အားကိုနဲ့တတ်တတ်အနိုင်ကျင့်တာပဲဟုတ်တယ်ဗျာကျုပ်တို့ကညောင်ရမ်းကိုတော်ကြီးကိုနန်းတင်မယ်မတ်လို့တီဘုံကိုနန်းချတယ်လို့ထင်ခဲ့တာခုတော့ဗျာကျုံစက်ခင်းသွားတာပဲဗျာဒါကတော့ကျုပ်တို့နိုင်ငံရဲ့ကံတရားပေါ့ဗျာဟိုဒါနဲ့သူတို့တွေကပါတာဘလို့လက်နဲ့တင်ပြတယ်ဗျာဟာကျုပ်မမမြင်ဘူးပဲဘလို့တိကျသိမှာတော့ဗျာကျုပ်ကြောက်နာဟောရှိသလောက်ပြောရင်တော့မီးပေါက်တဲ့နတ်ဒီအမြောက်ဒီပါတယ်လို့တော့ပြောတာပဲဘာပဲဖြစ်ဖြစ်ဗျာအခုချိန်မှာကျုပ်တို့အားလုံးကသူ့ကျုံဘွားရောက်နေပြီဆိုတော့ကျုပ်တို့တစ်မျိုးသားလုံးစီးလုံးညီညွတ်မှာဖြစ်မှာလေတစ်မျိုးသားလုံးစီးလုံးညီညွတ်မှုကိုအသာထားပါဦးဗျာကျုပ်တို့ရွာမှာရှိနေတဲ့လူငယ်တွေရောလူကြီးတွေရောစီးလုံးညီညွတ်မှုရှိကြတော့လားဘမအမျိုးသားတစ်ခုလုံးစီးလုံးညီညွတ်မှုမရှိခဲ့ရင်တော့သူ့ကျုံဘွားကဘယ်တော့မှလွတ်မှာမဟုတ်ပါဘူးအမိုင်ယိုအော်ရှင်နုနဲ့တည်ပြီပါလားလာလျားထိုင်ညာအေးဟာနင်တို့လာတဲ့ဆိုငါအာနာလိုက်တာငါမှနင်တို့ဧကန်ကြဘာမှမရှိဘူးဟာခဏလေးစောင့်ပါလားငါအကျဉ်းလေးပဲသွားကြုံလိုက်မယ်နင်ဟဲ့ဘလို့ပါဦးဟဲ့ဧကန်မဲ့လူတွေမှမဟုတ်တဟောက်ကိုဘာဖြစ်ဖြစ်ရှင်နုကတော့ကွန်မန်တာကိုသဘောကျရတယ်ဟမ်ဟောဟိုရှင်နုပြောတာကွန်မန်တိုက်ကကို့သူကိုခြုံပြီးတော့ကို့ဘကိုစူးစမ်းလို့အာရှင်နုကလေးစားပြီးသဘောကျတယ်ဟိုဒါတော့ရှင်နုရယ်ကိုမောင်တိုက်ကတသက်လုံးတယောက်တည်းနေလာတာမလားအဲ့တော့ကိုဟောက်ကကူပဲနေရတာပေါ့ရှိတဲ့ရွှေမျိုးတွေကလည်းရွှေကြီးမှမျိုးတော်ကျင်တာမလားဒါနဲ့ရှင်နုရဲ့နေကကလေးလာယူတာလားဟောအဲ့လိုရယ်လည်းမဟုတ်ပါဘူးငါတို့ကလမ်းကြုံလုံးဝင်လာတာဟောအိုးအေးတီတီဟိုနင်လမ်းကြုံလုံးဆိုမှငါတတိရတယ်ဟိုနေကလမ်းမှာငါနဲ့ဘာမှနဲ့တွေ့သေးတယ်ဟာအဲ့နင့်ကိုမင်းနေလို့အာနင်ကဘာဖြေလိုက်လဲဟောကြောက်လိုက်တာပေါ့ဟာအောင်ဘာမှန်လို့တီတီကမင်းအရက်တောက်တာရံပြစ်တာဒေါသကြီးကပုံဝင်နေပေါ့စားမကြိုက်ဘူးလို့ကောင်မတည်းသူ့ပေဆုံးမလာတာနားမထောင်တာကောင်မတည်းသွားပြောနေလဲအပိုးပဲသူကလေကောင်မတည်းတခြားစီပဲရွှေနုရေနီဟာလေ
กูบ้ามาอ่ะก้าวมาเหมือนเราม้าไต่จ่าเหรอเนี่ยตลอดก้าวเหมือนมาล่ะลูกอ๋ออาม่าเหรอตรุเนี่ยตู้มาไม่ดูล่ะซีหน้าเยโลกว่าเลยลิเอวชินุนักเกลีตะคาได้อยู่ตัวมะล่ะฮะกูชินุนักเกลีอ่ะปี้กว่าอีล่ะปี้ตัวไปชินุเนี่ยโหตะชาอัดแท้ริขณะทาอยู่แล้วชินุนักเกลีอิ่มลุกไปไล่ตาอืมชินุပြောแล้วပြောจริงเสียอ่ะเนาะတခြားအထည်ကိုခဏထားပြီးရွှေနုနှက်ကလေးအရင်လှုပ်တယ်တဲ့။ညီကလေးတော်တော်မျက်နှာလိုက်ပါလား။အဲ့တဘောမဟုတ်ပါဘူးတီးရဲဟိုကရွှေနုနှက်ကလေးကလွယ်ကူမြန်ဆန်ပြီးမှမလို့။ငါဂျားရဲကနေဝင်လှုပ်ပစ်လိုက်တာပါဟာ။ဟိုနင်းတို့ခဏစောင့်လေ။ငါအပေါ်မှာတွားယူလိုက်မယ်နော်။ဟုတ်ပါပြီ။ဟေးအောင်မြန်မြန်ရှောက်ကြစမ်းပါကွာ။မင်းတို့ကောင်းတယ်လိမ့်ကြနေတာပဲ။အော်ရှောက်နေရေးကိုပါမယ်။ကိုပါမယ်။ဒီရောကောင်းတယ်လို့ရှိသွားတေချောက်လား။သေးကြပါလေကွာသူ့အဖေငါအဘကိုလာတွေ့တော့ကသူသမီးနှစ်ယောက်ကမောင်တိုက်တော့ရင်သွားတယ်တဲ့ဟေ့တပြမင်းကဘာဖြစ်လို့မင်းကလောနေတာပြောသမောင်းအေးလောရတာဗောဗျဒီညာစိန်ကြီးလို့ရှိရချက်သွားခိုးရမယ်လေအဲ့တော့ကျွန်တော်လမ်းကြောင်းတော့ရှာအောင်မယ်ဗျအမလေးကွာဒီကိစ္စမှာအရေးကြီးခွန်ကြီးလှုပ်လို့အဓိကအရေးကြီးတာလေဟိုဘာမှရင်နှလုံးသားကြီးကိစ္စပုံပြီးအရေးကြီးတယ်ကွာကျုပ်ဟာလေအရေးကြီးတယ်ဗျဘာဖြစ်လို့ဟာကျုပ်ကအရင်တော့ဆိုအင်ရပစ္စည်းပဲခိုးတာလေဟမ်အခုသူများအင်ရပစ္စည်းသွားခိုးမှာဆိုတော့ကိုကုန်တိတ်ခါမြင့်တင်မှုအတွက်ဒီနေ့စိတ်သက်သေချာမှရမှာဗျအမလေးတက်ပြားရာတခိုးဖြစ်မဲ့အေးမယ်မင်းကဂုံတိတ်ခါတွေပါလေပြောနေသေးတယ်မင်းအဲ့လောက်ဂုံရှိနေတယ်ဆိုရင်လေမင်းရဲ့နှစ်ဖူးမှလေကျွန်တော်တခိုးပါဆိုပြီးမင်းစာလေးရေးထားပါလားဟာအာရရရနေနေနေဟိုပါဟိုတီတီကိုမောင်တိုက်တို့အင်ရလေပြန်လာနေတူတယ်ပါတီနင်တို့ဘယ်ပြန်လာဟာဟာတီတီကဘောင်းတိုက်တို့တော့မင်းတည်းလေအမင်းရလဲကွာဒီလိုပဲစကားဆိုတော့တွေ့ရခါကျရင်ပလင်ခံရတယ်ဒီဘောင်းလည်းနားမလဲကဲကဲကဲမင်းတို့ကောဘယ်တော့အော်မင်းကငစိမြင့်တော့ခင်ပြစ်တယ်ပေါ့โอเคပါသွားမှာသွားစမ်းမှာတဘောပါပါပြီတဘောပါပါပြီရှင်နုညီမလေးဟိုငါတငယ်ချင်းကြီးကလေနင်အမနဲ့စကားလေးအေးစေးစေးပြောအောင်လို့ဟာနေလဲရှောင်ပေးလိုက်ဗျငါ့နဲ့လိုက်ခဲ့နော်ဟိုလားလေးတို့နော်လာလာညီမလေးကွာအောင်သွားပါလိုက်ဘူးเดี๋ยวตุ้มไล่ผู้ชายมันโดนปาตุ๊ดๆๆเออมาแล้วนี่ก็ပြောซะชินน่ะนะตอเว้ยเอ๊ะโหนินแกเนี่ยตะหยัวแท้มาหนีพี่တော့ไม่ตุ้ยอ่ะတော့จ๋าพี่เนาะไม่ตุ้ยมั้ยเนี่ยอลีไล่เนี่ยอ๋ออ๋อไอ้หลุนไปกว่าเนี่ยตีดิเอ้โหเนี่ยแหละโหนินแกเนี่ยตุ้ยอ่ะได้เฉยๆไปไงยังไม่ปิดจริงแม่ห่มหลุล่ะกูบ้ามันเองติ๊กกระเนจี้ห่มหลุนได้ยังพี่ดีหลุนได้ยังพี่เนี่ยแกชวนနေလေလူလူနေလေဘာဘာတိပါငါနေ့မှနဲ့စကားပြောချင်နေခဏရှောင်ပေးပါလားပြီးရောမမြန်ပြောတော့အမခုနဆောင်ကျော်ငါဘာလို့လဲရှိဘူးအော်ဟိုနေလေခုနငါ့ကိုတွေ့ကျင်တယ်ဆိုဘာပြောမလဲနေဒီတိုင်းမဲ့နေတော့မှလားလို့မင်းမလို့ဟာဒီတိုင်းတော့ဘယ်နေမလဲဒီဒီရဲ့မိမယူမယ်ပြီးရင်ကလေးတွေအများကြီးမွေးမယ်ဟဲ့ထောင်တန်တဲ့စကားကိုရေပော့မလုပ်နဲ့နော်အခုဆိုရင်လေရွာထဲမှာနင့်တရင်ကိုမွေးနေရပဲဟိုနေရာမှာလည်းပါမှန်ဒီနေရာမှာလည်းပါမှန်နဲ့ဒါတော့တီးတီးရဲ့ငါဒီဝါရဲ့တကြီးသားဆိုတော့ပြိုတိုင်းကြိုက်တဲ့နင့်စီကိုင်ဗျာဟဲ့လာနောက်မနေနဲ့ငါစိတ်တူလာပြီနော်နင့်နင့်စိတ်တူတာမဟုတ်ပါဘူးနင့်ငါ့ကိုတဝင်းတူနေမှာမဟုတ်လားတိတ်လိုက်ပါလားနင့်ကိုရွာထဲကလူတွေကလေမကောင်းချောင်ပြောနေတာနောက်ဆုံးငါညမအရင်အစားနင့်ကိုတစ်စက်မှကြည့်ရတာမဟုတ်ဘူးမောင်တိုက်နဲ့ရှင်ရှင်ပြီးကဲ့ရဲ့နေရဟဲ့ဟုတ်ကဲ့ငါမဟုတ်တာဘာလုပ်နေလို့လဲ။နင်ကမကောင်းတော့ဘာမှမလုပ်ဘူးဟလား။အရက်တောက်တယ်၊ကြက်တိုက်တယ်၊ရံဖြစ်တယ်။မိဘပတ်ဆံအလားအသက်ထိုင်ဖြုံးနေတယ်ဘောကြောက်ကောင်လေ။အော်သီးတယ်။ငါမှအဲ့လောက်ဂုံမှုတွေရှိရဲဆိုတာမသိဘူး။ငါများကြံသေးလိုက်ဟင်နောက်ထပ်။ငါ့ကိုမျက်နှာလာပြောင်နေနဲ့နော်။နင်ဒီတိုင်းဆက်သွားနေလို့ကတော့တနည်းနဲ့လောက်ခရောက်မယ်နော်။ကဲသီးတယ်။နင်းကြီးပဲပြောနေငါပြောဖို့လည်းထားပါအောင်ဟာ။ငါလည်းနင်ကိုပြောချင်သေးတယ်ဟာနော်။ကဲပြောစရာမမြန်ပြောဟဲ့ငါညမတမျိုးထင်နေဦးမယ်နင်အေးအေးအဲ့တမျိုးပြောမအဲ့တမျိုးပြောမဟိုနစ်စရငါအဖြေတောင်းတာနင်ငါ့ကိုအဖြေပေးဦးလေဟာအဖြေဟလားနင်ဒီပုံစံအတိုင်းဆက်နေနေလို့ကတော့တတ်တလုံးငါစရာအဖြေမရအောင်မှတ်ထားလိုက်ဟဲ့တီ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 Thank you.
ตองนี่เจ็ดจีฮะฮะแหมมีไม่ซ้อมมาผ่ามาซ้อมมาตาติมีแล้วไม่ดีเอ๊ะหงายนี่มาท่าได้เจ้าลาโคตัวเลยกว่าอ๋อคุยมาตาน้ำมาเว้ยเซ็งอยู่ลาซ่านน่ะฮะล่ะไม่รู้อะไรไม่รู้ยอดชาตาชาพี่ต้องไปมาน้องๆพ่อกูต้องนี่เจ้าเจ้าหญิงมันต้อดีตุนยาน่ะบาเพ็ดเนี่ยล่ะบาเพ็ดมาเลยกว่าเนี่ยกูต้องนี่เจ็ดจีฮะดีมาท่าล่ะเปี่ยวตัวอยู่กว่าบ่าอย่างเจ็ดเปี่ยวตัวฮะล่ะเดี๋ยวอะเปี่ยวตัวน
ไม่ได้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 
你不要骗人，叫住我，叫住我，回马上对着我说话，还有你，提高我们对着我来下雨信心没？来呀！啊，光来了哇！这个我也是也干了大些嘛，哈。好点呀，这那烧怎么样？这大些你点嘛？这大些都多高呢？呀，俺大表了，我话苦啥的呀？不臭的是吧？啊，想不骗买哇？哦，这臭卤鱼面哩，没嘛哦，刚刚某某当年来他们有买呢，我苦有家哩，俺不比伢子就骗买哇？有的有的。没有啊，伢子是个彪呢，伢娃哩，生意一年接稳苦来哩，啊，这工也红不着哩，哦来了，我还没生意动我了哇？哦，好的呀，就来米钱那边。哎，到。哈？嗯，好忙呀，忙得忙得。啊，忙得。来帮我。别打我了嘛！哎，要打我，给下去就打我了嘛！没那刘松来了，不要再把你弄那家。我太打你了吧？哇！没那米的很难了，没那的吧？把那米了。卡拉大姐，卡拉大姐，哦呀，那恁的米几多呀？啊，米有那么高，我吧啥？大大爷，这恐龙吃的哪里了？我来把米一斤的，啥？我啥？啊，刚来着哇！给姑妈带，这大爷太能带人了，太厉害了，大爷吧？哦，大爷哇，太厉害了嘛，大表姐呢？俺爸的料，看我不走路没有你了哇？这大生意大把比，大生意那边今天这把交易了，他们来了毛大爷。哎，把票弄把没？把。哎呀呀，哇，生意来了！不，你好，看你好。你家都端不拢了，搁在那里笑我。俺哪里吧？来。啊，我刚刚来了，我。我来呢，多位不？太厉害，太强了。好，哎，好，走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 ，好了，娘娘，我来嘛，接单也免去的了，没必要哭那弥补我们的奖励了。呀，谁？啥啥啥？接单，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 没不知道背啥的嘛？没样的事。好，接单。还有嘞，你接单我没有白养的，不要那样。谁养的我？没养的，我这边全是我包路的，没白养好路进来。那骗人，那骗人，俺家白骗的，俺家多来接，没得哭的，好点没呀？他边，他边是四川的，他那边。哎呀，我当年接手，那俺他那过。你还不要做了，我还要了没？没那苦了没？没那结婚嘛，兄弟，我结个苦啥了？那好嘞，要来呀！啊，行，没有个休息些，我好提提上边边的。哎呀你，没那玩意要讲不了，老远看样不？好的，啊要不讲，没那结果还苦的话，没那把路钱。没有，没有玩意，没那干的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 ，跑跑跑，走他妈瓜，走！你跑，你跑呀，跑跑，跑一起，跑五里，跑。大哥，大哥，没有嘛？
မင်းကဓာိုင်းခိုင်ထားပြီးခုတ်ရဲလို့လားခုတ်သားခုတ်သားအဖက်ရဲလို့သိအောင်မခုတ်ရဲပဲနဲ့မင်းတွေ့မယ်မင်းမဲပဲတကြီးတော့သွားတာတိုင်ကွာမင်းတည့်တော့သွားတယ်သွားသွားငါကောင်းညာသေးရလားကွာကောင်းညာသေးရလားဟမ်ဒီဟာသေးသားချင်းချင်းဒုတ်ပြည့်ဓာတ်ပြည့်ဖြစ်တယ်ဆိုတာအဲ့ဒါကောင်းလားကွာမကောင်းပါဘူးတကြီးမကောင်းမင်းနဲ့ဘာလို့ဖြစ်တာတုံးကွာဒီကောင်တွေကကြောက်ကြောက်ခိုးစားတာဘူးဗျဟိုအဲ့ကိစ္စတကြီးဘယ်လိုရှင်းပြမလဲဟဲ့ကောင်လေးဒီကောင်ပြောတာဟုတ်လားဟုတ်တယ်ဗျဒီကောဦးတောင်းနေရဲ့ကြက်ကိုသူ့ကြက်လို့လို့ဘာလို့လုတ်ပြီးရောကြော်သွားကြက်နဲ့တိုက်တာနော် तू ကနိုင်သွားရလေကျုပ်တို့ကြက်ကရှုံးသွားအဲ့နဲ့ဒီကောင်ကြက်ကိုအမြင်ကတ်လို့ခိုးပြီးချက်စားပြန်ဟာကွာမင်းတကြီးသားတယောက်လုံးဖြစ်နေပြီးတော့ तू များကြက်ခိုးစားတယ်ဆိုတော့ဖေရေတိတ်ခါဘယ်လောက်ကြာလဲဆိုတော့မင်းသိလားကွာအဘတိတ်ခါကြာနေမကဘူးကျုပ်တိတ်ခါလည်းကြာတယ်ဗျဟာဘာတိလို့ဘာဖြစ်လို့ကဲပြောပါဦးဟာဘာဖြစ်ရမှာလဲကျုပ်ဘွားမှာလေဘာပြိုင်ပွဲပဲလို့လို့အရှုံးသာမရှိဘူးဒီကောင်ကလေးကြီးကြလို့ကျုပ်ဘွားကရှုံးခဲ့တာလေဒါကြောင့်လို့ဒီကောင်ကမကျေနပ်လို့အဲ့ချက်ကိုချက်စားတာဗျာဟာကြည်စုံးမအောင်ကွာမဟုတ်ပါဘူးကြီးရေတကယ်ချက်ခူတာကျွန်တော်ကိုဘွားမနဲ့ဘာမှဆိုင်ဟဲ့ဟဲ့အဲ့အဲ့ချက်ခူတဲ့ထဲမှာလေကျွန်တော်လဲပါတယ်ကျွန်တော်တခုဟမ်ကျွန်တော်လဲပါပါတယ်ပါပါဟာမင်းလဲပါတယ်နေနေမအောင်ဟဲ့မောင်းတိုက်မင်းကရောဒီကိစ္စနဲ့ဘလို့ပါလာဒါတလူရှိပါတကြီးဟိုဘာမှန်ကကျွန်တော်လမ်းခေါ်လို့ကျွန်တော်ကသူတို့ဝိုင်းနေရောက်သွားပြီးတော့အဲ့ဒီကြက်သားကိုစားမိတာဟမ်ဟုတ်ပါတယ်ကြီးဟိုမောင်တိုက်ကကြက်သားကျူခိုင်းကိုအခုလိုဖြစ်တာအဲ့ဒါကြောင့်ပြောတော့မဟုတ်ဘူးလူဆိုတာအပေါင်းကြောင့်ခုန်တယ်အပေါင်းကြောင့်ခုန်ပြဲ့တယ်မင်းအပေါင်းသေးပေါင်းရင်ကြည်ပေါင်းရမယ်ကွာဟဲ့မောင်တိုက်ဒါဆိုရင်မင်းမောင်အပြစ်မရှိဘူးလားရှိလားဟုတ်အပြစ်ရှိပါတယ်ကြီးအေးမင်းတို့အားလုံးအပြစ်ရှိနေတယ်မင်းတို့အားလုံးအပြစ်ပေးမယ်တကြီးချမသားတွေဘာဖြစ်လို့လဲဘာဖြစ်ရမှာတော့ဗျာခမားသားတွေကလေဟိုဘက်ကစိန်ကြီးရဲ့တိုက်ချက်ကိုခိုးပြီးတော့ချက်စားကြတဲ့လေဟမ်ဦးမလာရဟဲ့ဦးမလာရဟဲ့နင်တော့မကြွေးတော့လားဟဲ့တကြီးရဲ့ချမသားတွေပြဿနာဖြစ်ပြီးတကြီးရဲ့ရောက်လဲဆိုတော့ချမကဘာများဖြစ်လဲလို့အဲ့တော့အချက်မကောင်းတာတော့လေတက်တလုံးချက်ထားဟုတ်ပါတကြီးရဲ့ဒီကောင်းနေကိုလေတက်တလုံးချက်ထားရင်ပိုကောင်းနေသေးတာအိမ်မှာရှိရင်ပတ်စာပျောက်လုံးလုံးပါတကြီးရဲ့ကဲဟဲ့ကောင်လေးမင်းတို့ပြောရကြားကြလားဟမ်မင်းတို့ကောင်လေးသွားမုံလာမုံနေမုံထိုင်မုံလှုပ်မုံမဟုတ်လို့ကို့အုပ်ထိန်းတဲ့သူကတော့မင်းတို့ဘက်မှာမရှိဘူးကွာနားလဲလားအေးမင်းတို့ကဒုတ်တပြစ်ဓာတ်တပြစ်ရန်ဖြစ်တဲ့အပြစ်မင်းတို့ကသူများပစ္စည်းကိုခိုးစားတဲ့အပြစ်အဲဒါကြောင့်မင်းတို့အားလုံးငါအပြစ်ပေးမယ်မင်းတို့အားလုံးတပတ်တည်းတည်းငါချုပ်ထားမယ်ပြီးရင်မင်းတို့ငါခိုင်းတော့အကုန်လုံးကဟုတ်တယ်ကောင်းတယ်မှန်တာဟိုတကြီးအဲ့ဒါကျွန်တော်ကရောအေးမင်းကတော့အပေါ်မတော်တလန်းအစားမတော်တော့တလုံးတဲ့အဲ့ဒီကိစ္စစက်သားစားမိတဲ့အတွက်မင်းကိုတရက်ချုပ်တာပဲပြီးငါခိုင်းတာကုန်လို့အားလုံးကျင်းနေကြလားကျင်းနေပါလေဟာဒါကတော့လုံးဝမတရားဘူးဖေကိုမောင်တိုက်မှာဘာပြစ်မှမရှိပဲအပြစ်ပေးခဲ့တာအဖေကဘာမှဝင်မပြောဘူးလားအဖေကဘလို့လုပ်ပြီးဝင်ပြောလို့ရမှာလေသူကိုယ်တိုင်ရောက်အပြစ်ရှိတယ်လို့ဝန်ခံထားတဲ့ဟာကိုဟောအဖေရဲ့စက်သားဟင်းလေးဝင်စားမိရတယ်တခိုးဖြစ်ရောလားသားတော့ရွှေနုရဲ့သူတို့ကဒုတ်တပြက်ဓာတ်ပြက်တွေဖြစ်နေကြတော့သူလည်းမပြေတော့ခံရရှိအပြစ်ရှိရဆိုပြီးဝန်ခံလိုက်တာနေမှာပေါ့ဟဲ့အော်အမရေကိုမောင်တက်ကဘယ်တော့ရံဖြစ်ဘူးလို့လဲအခုအဲ့လိုဖြစ်တာကိုဘမန်ကြောင့်ကိုဘမန်တကယ်ကိုကြောက်ကအခုတခိုးပါဖြစ်တယ်ဟာရွှေနုဟဲ့ချက်ခိုးတာကိုဘမန်မဟုတ်ဘူးငါတက်ပြားလို့ခိုးတာပါလို့အပြစ်ပြောနေလေဘာလဲအမကိုဘမန်ကိုထီလို့နားနေရတာမင်းဟောပါလို့တပည့်ခဏလောက်တော့နာနေရတယ်ကိုမောင်တက်ရူးရူးတက်တက်လေကိုဘမန်ကလူမိုက်လူမိုက်ရွှေရွှေဟဲ့ဟဲ့ဟဲ့တော်ကြာစမ်းနင်တို့လေဖီးတောင်လုံးရှင့်မှတိုင်းဘာတွေပြောနေမှန်းမသိဘူးဘာမှပြောလို့ရှိဘူးနော်အဖေရဲ့ကိုမောင်တက်မိမိရှိဖတ်မိတယောက်သေးသမားပြောသူတခုဖြစ်တော့ကလိုက်လိုက်လို့ရှိဘူးလေသူမြတ်သမားလို့ပါဟဲ့အခုကမောင်တက်ကဘာဖြစ်နေလို့လဲတကြီးကအပြစ်ပေးတာတရက်တည်းကျန်တဲ့လူတွေကိုတပတ်တောင်ပြစ်ပေးတာအခုဟာရာဆွေးမှုလည်းမဟုတ်ဘူးနင်ကောင်ကဖြစ်သေးလုံးနဲ့သမီးကမတရားဥထင်လို့ပါဖေ။သမီးသမီးတို့တခုမေးရအောင်။ဟုတ်ကဲ့။ဟိုသမီးညမလေးနဲ့မောင်တိုက်တို့ချင်းနဲ့ဘယ်လိုရှိလဲ။သမီးတိောက်ကတော့ရိုးရိုးသားသားပါပဲဖေ။ဟိုဖေကသူတို့နှစ်ယောက်ရင်ငန်းနေတယ်ဆိုရင်သဘောတူတယ်လို့ပြောမလို့ပကျတို့ရေဒီလိုပဲနှစ်ခုနဲ့ခုနဲ့တည့်အောင်ရှောက်သွားတယ်။ဟ
ုတ်တယ်ဆရာကျောင်းတော်တွေ6တဲ့ညောင်ဘိုက်လူလဲစားနေတယ်ပြောဒီတော့ဒီတောင်ကြီးနဲ့မှာကွာဘယ်ကစားစရာလာရမှာတော့ဒီမှာမင်းတို့လည်းအဲ့တော့ဘိုက်စားနေရဆိုရင်လည်းကိုအသားရကိုလှိစားလိုက်ကြအေးဗျာမနေ့ကတော့လေကျုပ်တို့တက်တဲ့တကူမမျော်မှန်းထားသလောက်ရတော့ကံကောင်းမိချင်နေတာအခုဘိုက်စားတော့လေဟိုဒီပစ္စည်းတွေကအစားစားလာတော့တုံးမရှိတော့ဘူးဆရာဟေးအဲ့ဆိုရင်တော့တယ်မှာမင်းကသားကောင်တော့ပစ်ပြီးအဝါကျွေးလိုက်မယ်မင်းဘိုက်ဝသွားရင်ဒီပစ္စည်းတွေနဲ့မင်းနဲ့မဆိုင်တော့ဟောဆရာအဲ့လိုတော့မလုပ်နဲ့လေဟိုကျွန်တော်တို့ကဒီပစ္စည်းတွေကိုအတူတူကံကောင်းလို့ရခဲ့တာလေကဲကဲအဲ့ဒါကိုပြောမနေတော့ဆက်သွားကြဆရာဆက်သွားကြဟုတ်တယ်ဗျာအိမ်တိန်တို့တော့ကျွန်တော်ကပါလာတတိချုံနဲ့စားတဲ့လဲစားနေမှာကြာဟာဟေးဟာစားရတဲ့ငါတို့ပစ္စည်းတွေလဲစားရလားကွာဒီမှာအိမ်တိန်တွေ့တာနဲ့လေငါတို့တွေတက်ပြီးလူစားလိုက်အောင်ပဲတော်တော်စကားများတဲ့ကောင်တွေပဲကွာအိမ်တိန်ကတွေ့အောင်မြင်ရှာကြောင်းလေကဲကဲဟုတ်ပြီအဲ့ဒီဆိုတဲ့ဘိုက်ကစားလိုက်တာကွာชิมามาเตะตรงด้วยเหรอฮะไอ้ตอแมวกว่าเดี๋ยวนี่ไอ้แต้มบ่ไล่ชากว่าตุ้ยล่ะกองซ้วยซ่าเหรอวะซ่าเลยอ่ะซ่าตุ้ยล่ะกองซ้าฮะมาทําไมไม่ซ่าวะเฮ้ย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 เอ้าบ่าจ๋าบ่าวะฮะกระทิงน้าเนี่ยไม่รู้ล่ะฮะအဲ့ငါတို့နင်မြဆားမယ်ခမင်းနေကွာစားကျင်တောင်းစားပါဟာဖဲ့ရငါတို့ကမင်းကြီးကိုတောင်းစားငါတို့ဒေါင်းသားနေလဲထင်နေဟောမငါတို့ခမင်းလည်းစားသေးငါတို့လည်းပြန်စော်ကားသေးဟဲ့ဖက်တယ်ကျွန်တော်နင်မြခမင်းလည်းစားသေးရစော်ကားသေးဘာမှမစော်ကားတော့ပါပြီတော့ဟာဟာကြောက်ကြောက်ကြောက်ငါတို့ခမင်းလည်းစားသေးငါတို့ကြားလည်းတတ်တယ်လုံးပါရောဟမ်ကြောက်ဟာခမင်းအဲ့တော့ခမင်းလီကိုချင်းနေဟဲ့လားအေးအဲ့တော့ချင်းနေတယ်ခမင်းလီနောက်ကိုလိုက်သွားပြီတော့မင်းတို့ငါဒီနေ့ပြောကျင်တဲ့စကားကတော့မင်းတို့ရဲ့အပြစ်ကြောင့်တပတ်တီတီချုပ်ထားမယ်လို့ငါမင်းတို့ပြောခဲ့ဒီနေ့ဆိုရင်၃ရက်မြောက်ပါဒီ၃ရက်မြောက်အတွင်းမှာပဲမင်းတို့လေးတွေဟာငါပြောစကားကိုနားထောင်နေငါခိုင်းတာကိုလှုပ်တယ်လိမ့်လိမ့်မာမာနဲ့နေတဲ့အတွက်ဒီ၃ရက်မြောက်တဲ့နေ့မှာပဲမင်းတို့တွေအားလုံးကိုငါလှုပ်ပေးလိုက်ပြီကွာဟာဟာဝတ်လာပါအော်ကျုပ်ပြင်းပြင်းလို့ဗျာဟိုမှာရွာတဲ့ကိုမသွားရွာသွားခြင်းနေအတော့ဟုတ်တယ်ဦးလေးကဟိုကျွန်တော်လေးတွေဘာမလုပ်ကတော့လက်တွေကိုရှားနေရမယ်ဦးလေးကအော်မင်းကအခြေလက်ရားနေပြီးမှကင်ဆယ်လေးပေးထားမှာဟုတ်တယ်ဗျာကျွန်တော်လည်းစက်မတက်ရလို့သိညစ်နေတာဗျာတကြီးရဟိုကျွန်တော်မှလေအရင်မတော်လို့ဇရွေးတောင်တီးလို့ဗျာမင်းကအရက်တောက်ခြင်းနေဆိုလို့မင်းကိုကြုံလုံးပြောလိုက်ရအောင်မယ်လူငယ်တွေကအရက်သေးစားနဲ့မကင်းဘူးဆိုတာဦးလေးသဘောပေါက်ပါဒါပေမဲ့လွန်းလွန်းကျွန်းကျွန်းတောက်ရင်တော့မကောင်းဘူးကွာအလွန်ကျွန်းတောက်မယ်ဆိုရင်အရက်တောက်ချင်းရဲ့အပြစ်၆ပါးဆိုတာရှိတယ်အေးအဲ့ဒါလေးကတော့ဥစ္စာယိုယွင်းငင်းခုံများစွာယောဂါထူပြောကြုံဆုံးမဲ့ထုံမလုံအင်ကပညာနဲ့ရှာဤ၆ပါးဟာတောက်စားသေးစာအပြစ်တည်းတဲ့အေးမင်းတို့ကြုံတော့ဦးလေးနောက်တစ်ခုပြောပြရအောင်မယ်ကွငါတို့ရဲ့မြန်မာနိုင်ငံကြီးဟာဘာကြောင့်သူ့ကျွံဘွားကိုရောက်ခဲ့ရလဲဆိုတာကိုမင်းတို့တွေသိကြလားသိပါဦးမသိပါဘူးအေးသူ့ကျွံဘွားကိုရောက်ခဲ့ရတဲ့အဓိကအကြောင်းရင်းဟာစီလုံးညီညွတ်မှုမရှိလို့ပဲကွမင်းတို့ဦးလေးပြောပြရမယ်ဆိုရင်မင်းတို့မင်းသားကြီးဟာတားတော်များစွာရှိတယ်အဲ့ဒီတားတော်များစွာတူနဲ့တူတယောက်နဲ့တယောက်မသိမြတ်ကြဘူးလေအဲ့ဒါကြောင့်မလို့သူတို့ကိုဖမ်းချုပ်ကွပ်မြက်ချင်းကိုခံခဲ့ရတယ်အဲ့ဒီအချိန်မှာတီဘောမင်းဟာနမ်းတက်ခဲ့ပေမဲ့အင်အားမရှိရှာအဲ့ဒါကြောင့်နယ်ချက်ဗိရချက်ကတီဘောမင်းကိုကြက်ကလေးငှက်ကလေးဖမ်းတယ်လို့ဖမ်းလိုက်နေတာပေါ့အေးဦးလေးတို့ချုံပြောရမယ်ဆိုရင်မင်းတို့လေးတွေစီစီလုံးလုံးနဲ့ရှိစေခြင်းနဲ့ကွာအဲ့ဒါလိုမှစီစီလုံးလုံးမရှိကြဘူးဆိုရင်တခြားလူတွေကငါတို့ရွာကိုနိုင်နဲ့စီးနေနဲ့အနိုင်ကျင့်ခြင်းကိုခံကြရမှာပေါ့ကွာအဲ့ဒါကြောင့်မင်းတို့လေးတွေစီစီလုံးလုံးညီညွတ်ညွတ်နဲ့နေစေခြင်းနဲ့ကွာ
Okay. Menu alam u, di mana sahaja, uli sah tau bu season hari. Hobi lah. Kau dah ni, sih. Kau main tajak ke sah le? Kau tonton cina dia tinggal, yobi le bang. Menu di alam, kau dia anjur dia macam apa ni? Nyonya ni ni jawa lu, uli biasa ni, no? Hobi bang. Okay. Alam buat pasal ya, pasal ya. Okay. Wah. ตาโอ้อภาพย่อได้โหจุอารมณ์น้ําเลยตอนมาเว้ยโหอเนจินเนาะจุน้ําเลยนี่มาเว้ยกูถ้าจําไม่รู้โหนอกแต่ดีโลกิษาမျိုးมาผิดเสียบ่าวโหลจุอภาพก็ดีไปบ่าเว้ยลุโซราอม้าเนี่ยไม่เก้มาอูตาเอ้ตุ๊เมียม้าเรากูเมียนบีเปลี่ยนไหนเนี่ยลูกอ่ะอะล่ะลูเลยมาเด้เอ้กูโกไดม้าเรากูตีพี่รอเปลี่ยนไล่มั้ยสวยเลยอะล่ะลูดอเด้ตาเอ้ บาล่ะพะยาล่ะกูอ่ะล่ะโหชวนุรุพะยาตั้วให้สุไล่ล่ะกูมองได้ดีอ่ะชวนุรุพะยาจะไปอ๋อกูมองได้กับชวนุรุเองอยากเข้าไปเลยแล้วอุลีอ่ะชวนุรุนี่มาโดเลซงน่ะงาเนี่ยไปได้ไอ้มันเนี่ยพะยามากาวมุกุตัวตั้วลงได้สุลูกพะยาไล่ล่ะกูว่ามันรู้ลูกป่ะกูว่ามันไม่ป้องเลยกูมองได้ชวนุรุมาได้ป่ะอ๋อ ชวนุอะไรบ้านมันอะยังบ้านมันหมกดอกว่ะอูใส่ติหลุดไปบ่ว่าแต่เนี่ยบ้านมันขึ้นนี่ว่ะพี่ชวนุเยอ๋อคือตาเนี่ยกูมองได้ชวนุน่ะไปได้ใส่เลยอ๋อชวนุอะยีจีได้กิซาเปียวเสียชีลูกอืมอ่ะอึ้งเปียวเลยกูไอ้สึกอ่ะ ลูกไม่ดีเนี่ยบ้างนึงหรอกอ๋องาลูกไม่หมดหรอวะกูก็เปียงเล่นนี่ว่ะเนี่ยฮะยุ่งมากลูกเรียนลงละแต่ข้างหน้าสุดลูกไม่นอนนานเลยแต่ข้างหน้าไม่เพียงมาวะงาตะเกียบก็ลาบดีดีเฮ้พี่หลงหาพ่อเลยกระดิบบีบีฮะอะพ่อเปียวเลยเชิงว่าแล้วแต่พี่เนี่ยตัวเจ้าตรงเนี่ยตัวเฮ้เชิงว่าเจ้าสิ่งต้องใช้เลยตัวมาสิ่งตรงเนี่ยตัวไอ้กองงาเลยลูกเรียนนี้แข่งเลยเจ้าตรงเนาะเบียพี่แข่งไหนเนี่ยลูกเรียนตั้งบูชาเลย
Aku jual tiga easy di Piala Lima. Angat tiga sahaja. Luau ha. Nanti ke tang le mesun lo, ngawan tawai. Tu asal di sini ngah pipi lagi. Pasang hulu. Saya nak buat angat ni hulu ni angat ni pipi tang sahali, no? Nanti ke Lima mesun lo, angat ni pipi mana? Ha, balik. Ni angat aku cili lo pipi mana? Ha ha, mana lagi dia? Hey. Kamaliu, lu lagi sah? Ah, hei, mau tak? Mee, Xuanu, jadi kau beli macam tu? Hah, kau beli dua beli gua. Xuanu, aku cipta lu dalam, cipta beli dua beli gua.
ရွှေနုနင်းလည်းနင်းသွားတော့မှာပဲအချိန်မဆွဲဘူးလားဟာဒီမှာအချိန်ကောင်းနေပြီဟာတော်ဆိုနင်းတို့ယောက်ကချစ်သူဖြစ်သွားကြပြီပေါ့အေးလေဟုတ်ပါဟာဒါဆိုရင်မင်းတို့ယောက်ကလည်းချစ်သူဖြစ်သွားငါတို့ယောက်ကလည်းချစ်သူဖြစ်သွားပြီဆိုတော့ဟိုငါတို့အတွက်နဲ့အတွက်ပြန်ရဟာဘာပြန်မှာဘာမှန်လဲဟင်ဟာဟိယငါပြောတာရွာထဲကိုငါတို့နှစ်တွဲဘဲအတွဲကအရင်ရောက်မလဲပြိုင်မဲလို့ပြောတာကွာမိပါရီလျှောက်တွေးနေရလဲဒါလားမိရလျှောက်တွေးလေကဲလာပြေးလေตากี้ตากี้เฮ้ยตากี้เว้ยบาเลยกว่าล่ะเนี่ยบาเลยจ้วจ่อมีย่ะพี่ล่ะเนี่ยฉะเลยตั้วตัวกုံว้าพี่กว่าเนี่ยจ้วก็ย่าแน่ไม่ใช่หรอกอ่าแม้คนน่ะจ่อเนี่ยงาด้วยบาเลยกว่าอะล่ะกั้วที่โดไม่เอาบ้ามันหมาท่าด่ากว่าอ่างาโดน่ะไปสั่นไปซ้ามากว่าเนี่ยบ้ามันปะสั่นมาปะสั่นทีละไม่ตีบ่าวกว่าเฮ้ยเฮ้ยเดชะซ้ํามากว่าเนี่ยว่าเลยพยายามมาฉาเชิญซ้ํามางาโดเนี่ยอารมณ์ติ๊ดๆเนี่ยๆเนี่ยซีซีลงๆเนี่ยအကြီးမှာမင်းတို့မိတ်နေကြ။ငါတို့စားကြည့်လို့ရကွာ။ကြောက်ကွာမင်းတို့လောက်စားကြည့်နေငါတော့ခွဲပေးမယ်။ဘာမှမလာတော့ငါကကြည့်ကြရတယ်ဟုတ်လား။ဟာကြောက်။ရှင်းပါတယ်ကွာ။ဒီစားနေရတော့ပဲ။ဘုရားဆိုင်ဒီငွေကျက်စုပြီဗျ။เฮ้ยน้องถ้าเองงายอยู่แล้วชี้หน้ามีกုံช่องเฮ้ยๆๆๆเดี๋ยวตั้วจอชี้หน้ากုံช่องตั้วจอไม่ชี้หรอกอย่ากုံว่ะพี่เฮ้ยมึงงารู้ล่ะเล่เนี่ยล่ะมึงแท้ๆมาไก่หน้าแล้วหาตั้วจอหมดโหมึงอเมจริงฮะเฮ้ยมึงไม่ย้ายล่ะเนี่ยดาหงวายมาแล้วเนี่ยหากว่ะรู้จริงอูเฮ้ยงาซ้าจริงเลยงาซ้าจริงเนี่ยเบงก็ไม่ยอมเสียเจ้าไม่ชี้หูว่ะนี่ซะมาမင်းတို့ကငါ့ကိုလိုက်မိုက်ကြီးလာခွဲနေတာမင်းတို့ဘာကောင်းလဲ။ဟေ့ရ။ငါဘာကောင်းလဲဆိုတာမင်းမသိသေးဘူးလူတဲ့။ငါနာမည်ကတားတယ်။မင်းမနာကျင်တော့လာမရှင်နဲ့လေ။မင်းကငါ့အတွက်တော့ခါကျင်စင်တော့ပဲ။ဟေး။တားတယ်ကိုလာရှင်ရင်မင်းကရုံမလာပဲနဲ့။ဟုတ်ကွာ။ဟေ့ရ။မင်းတို့ဘာကောင်းလဲ။ဒါငါထက်တယ်ကွာ။မင်းတို့ငါမရောနိုင်ဘူး။ဟုတ်ကွာ။ကြောက်ဖောက်သွားကွာဒီပါဟဲ့မင်းကတာရင်ကိုလာနေနေတာလားတာရင်ကိုလာနေရင်ဒီလောကကြီးကမင်းရင်ဖောက်သွားတာဟေးဖာကမဘာသာလည်းမသိငါလည်းကြားရတယ်ကွာဘာသာလည်းမသိဘူးဟာမိုးကြပြတာနေမှာပေါ့ဟာငွေရရဗျာလူကောင်းကြီးဘယ်မှာမိုးကြပြရမှာလို့ဟဲ့ကြမ်းမရလေမကောင်းသူပဲကောင်းသူကဲတဲ့နှုတ်မကြဘူးလားထန်းတော်ရဲ့မှာမူယူရန်ကနေဟာလို့ကြမ်းမရကြည့်မရလို့ပြတာနေမှာပေါ့ဟာမေးရတယ်မပြစ်နိုင်တာခုကနှစ်ချက်တက်ကြီးဗျဟဲ့တစ်ချက်မလောက်လို့နှစ်ချက်ပြတာနေမှာပေါ့အဲ့ကြမ်းမမိုးချွတ်ပြတာအမေမြင်ရောမြင်ဘူးလို့လားဝါရစိတ်လက်တဲ့ကြားဆက်တဲ့ဆက်ကြီး33မှာလာပါတာနင်မသိဘူးမလားအမေကလေကြောက်ကူနှောင်းနဲ့ပောက်ကြီးရတော်တော်ပြောလာပဲနော်မဟုတ်ကျောင်းတေးကြောင်တော့ကြည့်တာအေးကောင်းတယ်ဟဲ့ခမေကောင်းစားစားလေခမေကဘယ်ကျင်းစားရတယ်အမေအော်ဒုက္ခဟဲ့အော်โอ้ดีกองเนี่ยแห่ทําไมเล่าผ่องๆไม่ซาวดุขะบาเว้ยดีว่าตะจี้สัวขะมะเฮ้ยเข้าดิมิ้นรู้บ่ดูดิจ้วรู้บ่ดูแล้วสัวขะมะเมยเสียจ้าวบ่ชื่ออูงาจ้วรู้ขะมะไอ้มาสะคั้นชะจ้วรู้ไอ้ยึกขาเนี่ยดงจုံยี้อูขะมะตาวันดีเด้อเฮ้ยกองเมยอ่ะตะจี้โหลาอ่ำไปเลยหละဟုတ်တယ်ဗျာဒီမှာตาတယ်အမေကိုမနာခံဘူးဆိုရင်ခမ ्या ရဲ့ကံကြမ္မာမနှက်ပန်ဆိုတာမရှိစေရဟေ့ကောငါ့ကိုမချင်းကြောင်နဲ့ငါမကြောက်တတ်ဘူးကွာဒီမှာတကြီးตาတယ်ဟိုအခမ်းမီမာထန်တဲ့စကားတွေတော့လာမပြောနဲ့အခုအချိန်မှာခမ ्या ရဲ့ဘဝစူကြဘူခါဆိုတာလေမမေ့နဲ့ဟုတ်ပါလေကြီးကိုခုချိန်ပါလေဒီကဆရာကြီးပြောတဲ့စကားကိုနားခံလိုက်တာအကောင်းဆုံးပါပဲဗျာဟဲ့အောင်စိန်ကြီးမင်းရပါလေအဖေကိုအဖေတော်ကျင်တာလားကွာမင်းတို့ကောင်တွေကဒီကောင်ရဲ့တပည့်ဖြစ်နေပြီလားဟမ်ဟုတ်ပါကြီးသူတို့ကတကြီးကိုလိုက်ပေးပါဆိုလို့ကြောက်လို့လိုက်ပေးရတာပါဘာကွာလူလူကြီးကြောက်စရာလားကွာမကြောက်လို့မရဘူးတကြီးရဲ့ဒိုင်းနဲ့ပြစ်ထက်တဲ့ထန်းတော်ကကိုတာကြီးတေသွားပြီဗျာဟာထန်းတော်ကတာကြီးကိုဒီကောင်ကြီးတတ်လိုက်ကြပြီဟုတ်လားThank you.
ตีบ่กว่างาละอาจารย์จะไม่ตีล่ะหรอกว่ะเดี๋ยวจะต้องตากี้อ่ะตีนี่ดีกว่าถูกแล้วกว่าบ่รู้แล้วทีนี้ซ้าเนี่ยได้ๆส่วนตะยิงไม่เจ็ดจ๋าโหลชิชิปิ้วถั่วละกะเดี๋ยวเราตากี้ตวยเนี่ยมาชิอ้อนอกปุ่ยมีตีเนี่ยตวยเราอ่ะไปอย่างนี้ชิอ้อนอกก็ปุ่ยมีตีล่ะอ้าถ้าซุยบลูลูမျိုးอ่ะบลูแล่นน่ะเนี่ยตัดไล่ตาเลยไม่รู้ด่าให้ตัวอ่ะบ่หุบอ้าวหนูไม่ไก่ว่ะล่ะอ่าไม่อ่ะเลยอะก่
แกยังว่ามั้ยกูตาพี่บาจ้องตีเลยสัวแท้ดีตีนเนี่ยหลองงารู้บ่ลงจ๋าเลยอ้าวอีกรอบพี่จ้องๆมาพี่มาบ่เอ้ยอ่ะก่อนๆลาๆๆอย่ามาลาใช่ดิเจ้ยมาดิบ้ามาคุยสาตอกเสียไม่ใช่มั้ยบ้าว่ะตะจี้ขะเหมียอ้าวเราไม่ว่าล่ะจ้ะเอ้ยดีไอ้มางารู้ตาบ้าเนี่ยเอาแท้นี่ล่ะกว่ากูงารู้ตาบ้าเนี่ยซาพี่บ่าโดเลย ขมยาโดตามมาเดียวซาบิบิโหล่ะขมยาโดซาบิบิเนี่ยจ้อๆดิไม่ซ่าได้อูยะอะเดนี่มาไอ้เนี่ยขมยาซิซิเว้ยเอ้ยอ่ะจั่วเร้อตั้วพี่รอเสียอี้เองงารู้อารมณ์ซาอูด้วยซีซั่นถ่าไล่กว่าโหยะเว้ยอ่ะมาโหลปะสันปะสันปะสันเราไม่เอาเมนไปได้อูจีซั่นแท้ไปไล่เฮ้ยอ่ะจั่วเร้อตั้วพี่รอแจ่ยะเว้ยอ่ะซ้อยะกว่าเดี๋ยวโหมาเลยปะสันไม่จีบรู้ๆย่อมเลยกูอ่ะมาตัดไหนมาเลยป้าเนี่ยมาชื่อแจ่เล้ไปตั้วซ
เมนูเนี่ยตะจีงาတို့ရှိมาဆိုတော့မမေ့နဲ့အောင်မလောက်ပါဘူးခင်ဗျာမလောက်ပါဘူးကျွန်တော်ချက်ချင်းပြန်လာခဲ့ပါနော်တွားလာပါမတော့မကြတဲ့တကြီးဟောပါလွတ်လွတ်ပြန်ပြန်လာလေလို့ဟောဒီပါပြလဲတော့မသိဘူးကဟိုထဲထဲမှာတော့ဟိုတာကြီးတက်ခံလို့အဲ့ဘောက်တော့ကြောင်ကြမလို့တာကြီးတက်ခံလို့တာကြီးတက်ခံရတယ်ဟုတ်တယ်ဟုတ်တယ်မေတော့ပြေးစားနေတော့ကြားလိုက်ရတဲ့အတန်ကြီးတာကြီးတက်ခံတဲ့အတန်ကြီး
nggak tahu jibul gua. Ah, asal kemian tahu apa? Tuh lagi jime. ไม่เล่นวันนี้ไม่เล่นวันนี้กูจะจ้องตาเนี่ยจ้องกับเขาดิบ่เนี่ยไม่เล่นวันนี้ว่ากูรับไม่ได้ตีหมองตายกูรู้ว่าทีมาเต้ไม่รู้ทีมาเต้ไม่รู้พาลูกเต้เข้ามาเลยไปนี่บ่ก็รับไม่ได้บางทีเสนอจะรู้อย่างเดียวเตี้ยวไม่เอาสิลาสิลาลูกจะจ้องไม่ใช่ไอ้พวกนั้นสกาวไม่รู้ว่าเนี่ยอารมณ์หนากันไหมพาลูกหนาเข้ามาเลยว่าเขาเลยว่าเราเลยเขาผีจะสกาวไม่รู้ว่าเราอารมณ์หนากันไหมไม่รู้จะจีโก้ได้ว่าต้องชีว่าเอาย้อนใน
Minum ni alam mana? Di kalau ni oh, hari ni orang jualan kue lagi dah ni. Alam mana tak bagus ni? Eh, ini yang sambil orang ngasak aku minum kan? Alam nak tau ni? Apa tau tu? Alam tu yang aku makan. Alam ngadu lekang nak tau macam apa? Kek, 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 这车嘛，忙不忙呢？你把我嘛，谁来忙忙呢？嘛，送票办呢？屋里表情的话，屋里表情就都不包办呀。他们就都住的，咱你都来不及么？你来一个，好嘞好嘞。提供你那边，这狗也是用我们庐山的工地的。咱们估计嘛，提供你有便宜转来么？是了，乱对不过。把我皮皮的，就爱讲你，这么急。忙忙这么急的，就留嘛边，也是得多的。 他老说他这人那个，不露露的也蛮提供你有地图没来他了不对，第二那个多就是讲那个，没来就出来了那啷么的，屋里也不露出来了。屋里这地价么低吧？我，他为么地来那个就是讲那个，慢慢也过。俺皮皮就住这里，他住这里呢，你妈都偏买的，住这里啊，住这里啊，不露半个面来都看不买熟了，不露我们看不来。就搞了哩，都说这你那边比较来啥气质呢？我爸妈，天哪，小龙的呢？ 都罗蛮嫩嫩的，阿龙都快要过来了。好吧，爸妈，皮皮要得了呗。没事过天嘛，我这里慢慢上路办的哈，懂？好的，爸妈。没，没好么干，多大事的哟？之前嘛，看到路灯塌了，等个怎样？没别的干，没得事的嘛，偏忙了。提供的走路就要得了，走路要得多，走路稳当一点。
哎呀，！我咋没见到你了哇？哦，这不恁那里路的路啊？好吧，行，看过来恁那路。好，明天来过，搞路路的时候嘞，给你家一把个，把米钱那边过。多啊好。下一，就，看没有其他人的表情。 哎呦，我嘞，哟，就有啥的不？都看没背过对，当了嘛呀？都看背了没背了，就没对。就看到路径那个养修嘛呗。修了，修不呀？得得年年的修不对，就看没得眼看，当嘛那啥的。姐，可别就一时的讲了表情了。过把嘛，变不老奶奶路，伢在偷偷的。 就看表了，都看吧。怎么样？我这阿拉吃的呗，对吗？自己。大连出来讲啊，如今呢，我养熊嘛呗。哎，没养乌龟，也是得养什么？小马子养马没的啊？哎，好嘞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 ，好
ตัวนี้ลูกเข้าบ้านมาเลยเนาะตัวนี้เนาะไอ้ก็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 ไอ้
ที่กองนี้นี่ไหนไม่ดูบ่ได้รู้ละไม่ดูกว่าดีกว่าคุยตรงโดดันพี่กะพี่เสียซวยแล้วเจ้านี่พี่กว่าเปียไปเลยซนเลยดีกองนี้พี่เสียซวยอ่ะเว้ยเปียไปอ่ะมากว่าเอ้มึงပြောได้อังกฤษดิอ่ะบ่รู้ดีกองนี้บ่พั่นมั้ยดีไดจิ๋นนี่ล่ะแหละดีกองนี้อดิกอาตาจักอ่ะตรุมาชื่อนี่แหละละหนักจี้กว่าไอ้ละหนักจี้โหลิเบกองอ่ะเว้ยยิ้มส่งพี่ด้านไหนဝင်คู่ဝင်คู่คู่ได้กองตีมาเว้ยเอ้กว่าอะคู่สงงาละยั่วตูยั่วซานี่แหละกูตีแม่ยักกูถ่ายซ่องเนี่ยตรุผิดนี่วีกว่าเสียကျွန်တော်တို့ဒီရွာရောက်နေတာလဲကြာပြီခီးရှိုံမဆက်သေးဘူးလားကျွန်တော်အလုပ်ကအမင်းရအလုပ်မဟုတ်ဘူးနော်တော့ကြပလိတ်တို့ရောက်လာရင်ဒုက္ခနေရကုန်လိမ့်မယ်ဆရာကျွန်တော်တိုက်လို့ရထားတဲ့ရွှေချောင်းတွေကိုဒီရွာမှာရှိတဲ့တတိတူအူကိုရောင်းပြီးတော့ကျွန်တော်ခွဲလိုက်မကောင်းဘူးလားဆရာမင်းကဆရာလာမလို့နဲ့ရှေ့မင်းကရက်ရှည်တော့တော့ညံတူတဲ့ကောင်ပဲဒီပါငါတို့တိုက်ရပါလာတဲ့ဟဲ့ဒီပစ္စည်းတွေကိုဒီလိုရွာသေးသေးလေးကဘလို့တတိမျိုးကဝယ်နိုင်မှာလဲမင်းတော်တော်အုံအောင်နေရကောအဲအဲလည်းဟုတ်တာလေဒါဆိုကျုပ်တို့ကဒီရွာမှာဘာလို့အကြာကြီးဆက်နေနေရလဲဟိုဝယ်နိုင်မဲ့တတိရှိရဲ့ရွာကိုသွားကြမယ်လေမင်းကတမျိုးဒီမှာဟဲ့ဒီရွာအုတ်ချုပ်မှုရန်တရာညံဖင်းနေကွာ
Eh, raja muda minu ngaruh ni dah caw ni lah. Ngaruh taya para le cuci caw ni mah. Inggris tu ye, Madzidi par. Eh, Madzidi paro, pelu kau mewa weh mana? Kau tu di cuci caw ni tu, jadi dah macam tangji ni mana sih? Si, minu raja nyanyi ni tu jora, si mah? Minu kau ni diwar mah berinsia dia kau mian tu apa sih? Berinsia tu ibu suruh ane. Cuci caw Madzidi tu piakan. Madzidi piak ibu suruh ane. You don't have to be young, baby. Come on, come on, come on, come on. Hey, you're not going to come here, baby. Huh? You are not going to lose your job, baby. See how you do us at the time, come on. Come on, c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 ome on. Hey, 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 老妹，你搞那么些用的？老早，不就老早嘛嘞？老妹，好地方是你老妈批的，好的，老妹，你地方你老妈批的，这你好多少年了？喏，好的，老妹，好的，你多少年家？阿松，你老爸老妈？我阿伯，我就到前面来买哩喏。阿松，你那个好，阿妹，阿妹，哎，你那个把你哪家？ 别看了，咱们就好朋友多，两毛的面也对了，老皮。爸，咱们俩也对了，好了。好的，皮，咱们俩的啊哩，咱们俩你妈你要算啥人啦？老皮，过去妈你姑爸没要啦啦。啊，别把事别提嘞。咱们俩人家爸妈都住在地产里，爸妈那阵咱们俩要对话老皮。都靠爸别夸，我这姑在咱们俩爸妈嘞。都来看皮话皮，爸妈回来以后，别拿那么皮胡说，不着，他多少钱啊，皮？都靠爸别，这别拿一毛不胡，多加咱们俩爸妈来哩嘛，咱们俩上牛啊皮没。 你俩，你们都把马路上路上，你俩马路，俺都没俩嘞。俺妈的，俺的表哥那边都没耶。哎，爷们，俺也是多话，不要你俩路搞破了嘞。我哪里没？都没有别，都不碰见了，都没别。下来，下来，不要打开，不要打开，动动动动。要嘞，都过来不都过？听我下。 唱，哎，他们家都没地方买嘞，没地方过，变多家嘞。他们家叫我娘的呀了，没娘包过，没哪一表的呀吧？叫我大多的，几大岁的讲，就没地方过，这个没地方过。是啊，第六季的，来年让你读的，没地方过，没地方过，就没哪一表的了吧？是，大叔你知道不？十六家没，八十六啊没。 อันนี้ลูกจะทำกันขอลาเกล้าเฮ้ที่ลูกอารมณ์เนี่ยปาลาวิสุยงอารมณ์ลูกจะเนี่ยก่อนเนี่ยตู้ลูกเลี้ยวเจ้าหน้าเลย
ไล่ผู้เปียอาจ่มมาพาพิสูจน์เลยไม่ไล่ผู้เปียไอ้ลูกเค้าเนี่ยอาตามนาจริงอู้สุอย่างเค้าเนี่ยจุ๊ดโดเนี่ยอาตาตะจีไล่แค่เนาะ ชื่อนูเนี่ยตีดิบาล่ะแล้วตั้งจําไม่รู้เลยฮะโอ้อะกูเอาเฟยอูดําญาติพันมาแล้วแกหอมกูเลยกูเลยอูดําญาติพันตัวฮะล่ะตะลอกอ้อตองเนี่ยเพิ่นเนี่ยเอาเนี่ยไม่ตีหูล่ะงาตําไม่อยากกิษาชื่อตัวเนี่ยไม่ตีไล่กูบ่รู้ผิดจ๋าโหลเอาดีมาเนี่ยกูเฮ็ดดําญาติเนี่ยนอกเสร็จดิไอ้เฉยมาบ้ามันเลยชวยว่าหยอดลาไปโทษจ๋าจ๋าเนี่ยดําญาติพวกเนี่ยเตียวเตวว่าเลยอ้าวดําญาติพวกมันจินแล้วรู้สึกงารู้ปิโอลาพั้
ไอ้หนูเนี่ยงาตาลุเนี่ยเกษตรงาเนี่ยบ่ใส่รู้เลยกว่าเมนูญาณเพลโหลผิดตางาเนี่ยบ่มาไม่ใส่หูกว่าบ่าบ่เลยขะมียเนี่ยบ่มาไม่ใส่หูล่ะดีมาพูยเจ้ากว่าโหขะมียตาตัดตัวขะมียเนี่ยอนาอีใส่เลยเด้อขะมียซูซูมามูญาณเพลโหลขะมียซูซูมามูญาณเพลโหลอะหลอผิดตาอะหลอผิดตาเฮ้ยนี่ไม่ทรมานเนาะเมนูตะเป็ดงาตะมิ้วสอนงาแม่จังเนาะบ่บ่มาวินมิแก่ตางา ตัวเดียวไม่ใช่หูเฮ้ยขมย่าเตจีบีทีเน่ดีมาขมย่ารู้จีกาวรู้จีเน่เด้มาเทเน่ฮะขมย่าเอตะมีอะอตอหละเด้เปียวรู้ตุเมนาจองขมย่ารู้จีเน่ฮะอเป้อเป้ตุยอเป้ตุยงาเปียวบ่รู้พันนาจาเลยจม้าเปียวบ่พี่สิโลเลย ဟုတ်တယ်ကျမတို့ဘယ်မှာဘာပြောင်းမှာမရှိဘူးအခုလည်းပဲပါအိုးကျမလေးတို့ကလေရုပ်လေးတွေချောသလားတိတ်စွာကြတာလေဟမ်ကျမကြီးလေအခိုင်အိုလိုချင်ရင်အပင်ကိုခြံရတာပဲတမီးမလာနဲ့ဒီနေရာကိုမလာနဲ့ဒီကောင်နဲ့သူရောက်ပါလေတမီးရဲ့အိုးဘယ်လိုစကားတွေပြောနေတာရောဒီမှာကျုပ်တို့ကလေရုပ်မှာပုတ်ပါဘူးဗျာဟာကျုပ်တို့ကလေ မကြည့်ဘူးတော့ဘာတခုမှမလုပ်တာညီမလေးတို့ညီမလေးတို့ဖေကိုညီမလေးတို့မချစ်ဘူးလားဟမ်ချစ်တာပေါ့ရှင်တို့ကမျိုးဆက်လို့မျိုးမချစ်ကြတာညီမညီမလေးတို့ဖေကိုညီမလေးတို့ချစ်တယ်ဆိုရင်လေဟောဒီကညီမလေးတို့အဖေနဲ့ဟာဟာဟာသူနဲ့ဖေ လက်ထက်လေးလှုပ်လိုက်မယ်လေမင်းငါသမီးတော့မထိနဲ့နော်ငါအသက်ချင်းလဲပြီမှာနော်ဟိုကြီးခင်ဗျားကိုကြောက်ပြောပြီးပြီကြောက်မကြည့်ဘူးလားဘာမှမလုပ်ဘူးလို့ဒီမှာကြောက်အခုချက်ချင်းအတ္တမလှုပ်လိုက်လို့ရတယ်နော်ကောင်းပါတယ်ဆရာကြီးဆရာကြီးဆုံးပြတာမှန်ပါတယ်ဟိုဒါမဲ့တီလေးကိုအေးစင်းစင်းစားဖို့အချိန်ပေးပါဦးဟိုနေလဲအိမ်ပြန်ပြီးအေးစင်းစင်းစားအောင်လေဟာအေးစင်းစားမယ်ဆိုရင်လေမင်းများစင်း
nak mulem bi surane. Di luar ni awak ni na. Di loga ini mah, si jema, si ma. Okey mah, okey mah. Tapi, jauh dah usah mah. Eh, ni ini senang lagi mah. Lah lah lah, cuma. Tapi. ดีใจมั้ยนี่ว่าจะลงมาล่ะกูมาแล้วอะไรกูถ่ายไปแล้วสิ้นซาดิกูเราส่วนดีกองนี่อภาโหละไม่เสร็จเลยพี่รองอ่ะตีรู้เลยอ่ะใส่อยู่ฉะชัวร์ตะเนี่ยเนาะงานี่ล่ะบ่ตีอ่ะเนาะดีกว่ายีจีอ่ะงาไอ้กองนี่งาไม่ตรงละซาฉิจีนี่ล่ะดีเฉยมาดอดาอูชื่อมาทากว่ายีจีเลยกว่าบ่าเปล่าตะโหลอ่ะเราไอ้อารมณ์ซีๆลงเนี่ยดีกองนี่เปลี่ยนไปคู่ขันมาเผ็ด ดีกองนี่แหละแท้มาไอ้เล่นน่ะจริงๆเนี่ยตลอดซู้เลยกว่าด่าๆนี่โดดๆจริงๆสู้ตู้ตึกกูนี่ตัดไล่ไป
ว่าหลุเลยไม่ไหวแล้วกว่าอีกว่าตีรู้เลยกว่าล่ะตีดิตีดิโหไล่ล่ะกูบ้ามาทุรุเลยดิเหรอง้าเปียวตรุพาวอะจาบีฮะป่ะอุเนี่ยพาวมาหุล่ะโหดบ้ามาไอ้กองเนี่ยแม้เปียวเลยไนเส้นนี่จ๋าเลยกว่าตรุว่าเลยกูบ้ามาลาพั้นกันแค่อะม้าเนี่ยลาเลยมาอเปียวหลุไปมั้ยกูบ้ามาแก่บ่าอุเปียวโหดเลยจ้ะ ဒီကောင်တွေတိတ်တရားလုံးနေဒီကောင်တွေတုတ်တက်ချင်တာလက်တွေရားနေအောင်ပြတာဒီကောင်တွေတို့ရွာသားတွေကိုလူဘာဝနာကိုမကျင်တဲ့လို့ဒီကောင်တွေကိုပြန်ချဖို့ငါတို့လူစုနေတာကွာအေးအဲ့ဒါကြောင့်မင်းတို့တွေမှာဖြစ်တဲ့နာမှာဖြစ်အောင်လို့ငါဒီနေရာမနှဲဖြောင်းရွာယူခေါ်လာရမလားအဲ့တော့မင်းတို့တွေကသဘောမပေါက်ဘဲငါတို့လူเจ้าစုကြီးအထင်လွဲနေကြတာလေကြောက်ကြတော့ဒီကောင်ရဲ့နဲ့ကြောက်နေတဲ့ဘသူပုံပိ
Tuh aku gak mau surah gua. Tuh lelah sama sini, ayo lelah juga roh soh nilah gua. Alah tuh, ayo lelah juga kau lah yo. Hah, kau nih. Aku minyak aneh, aku sengit cek kau dulu. Tuh aku yang kau lah. Hei, tapi ya. Ayo lelah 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 kau lumayah gua. Ayo kau tuh lelah, tuh lelah cek lah mau. Hmm, tak selalu sih leh. Tuh biar dulu be. Minyak aneh be, tuh lelah ibarat mah. Haa, tiga lelah lelah bebe mana? Ama mau tanya sih, nuh tanya leh. Haa, dikeh sah minyak leh, lelah melu mau buat jauh leh, sah yang melu. Tuh cukai sah leh mah. Mình khi liền lâu mà bình nhau ổng này kê xa mưu lý xì kê hả? Ở đi kê xa mà lê, tu rù bèo tử lô. Ngà gù ràng tu rù xì tòa bì. Tu ả ổng bèo ổng. Kha yào nè chê mà, nó ai bì xì hù xa ổng dù lì. Ả lâu chôn tòa khô mẹ lì. Hà, nì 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 nì. Ở đi kê xa mì nù mà tòa nè bà. Ngà tì tì ảo thơ là ngà xì mì chà. Ê rò ngà nè xì bà nè bè lại tòa nè bè. Nó. Minum dia mah berani siapa dia usaha kain ada, kunci ni mesti dia ulah. Ho, cina ro, sungai ni macam ni. Dia mah berani siapa dia usir dia sura ura, terang dia jaya lah. Baru bawa sura ura mesti dia bawa. Ha, baru bawa dia sura dia sungai ni gua, ni mah. Aduh dia mah tahun ni ni ya cabi gua, yang jalan ni mah kau no. Ho, dia siapa? Jauh lu kisah, amian lu kong deh buma, jauh amian lu cina. Cia, kumah. Aku kau mandi lari, saya nak kau ngomong ya. Mali, Mali aku ye sana aku layu lebo. Tumi. Dini yang barang mana? Barang luka ni. Dini yang minum kong lama ni yang mahu sami ye. Pih, tapi pih okay bu. Cepu sabu kau ya. Dini ni masih lalu apa ye no? Masau, masau. Nih dini dah kau cepu masau. Nih cepu sabu dini ni yang mahu kita tua awak. Tapi aku lama apa ye? Tapi aku lama. Hei orang, cobi bila. Hei orang muda, ni yang jauh mana kau ini awak? Oh iya, mio kamu tak mesti dia. Mesti ni aku kau lah aku. Tidak, dia tu bos sana aja tuji. Hei kau, tu tu bos sana aku. Lain yo mah lah aku mau naik. Ni ni mana? Tumi, mana? Tumi, Tumi saya mau tuan ni. Tumi saya mau tuan ni. Tuan tu. Tuan tu. Mari. โอ้ยอะไรอยู่มาเลียอะไรอยู่มาจับเด้อโอ้ยมาเลียอะไรอยู่จ้าลูกโอ้ยมาจับเสียวบ้ามาเจ้าเสียวมาเลียจ้าเสียวหนูเด้อ มาลีโอ้ยอะไรยังดูเนี่ยตัวเองนะมีรูปกูไปไหมโอ้ชิดดูเนี่ยตัวเองเนาะสั่งยิ้มอีบาร์เลยมาลีมาลีก็อีบาร์เดียวไม่ได้มาลีใครมาลีมาลี
ผมเนี่ยจะใส่ไอ้ไทยสังหาเพชรเหรอเอาล่ะอะไรจะอะไรกันนี่มาชิบูกองเหี้ยวกว่าน้ำแม่เลี้ยงบ่รู้พอน้ำแม่เลี้ยงโอ้กุ้ยน้ำแม่อ่ะโอ้ตาเรนเนี่ยเฮ้ยมาเฮ้ยเดี๋ยวนี้มา มาดูเลยเนี่ยบ้าโอ้โกกูอ่ะโอ้ยันนั่นน่ะหรอกโอ้อะไรสุดเลยปลุกตาจีนอะไรกันอ่ะยังไงยังไงมาทอดเลยมาทอดเลยทอดเสร็จมันรัวอ๋ออะไรจะเรียนรัวอ๋อเนี่ยมาเลยอะไรจะเรียนตัวโกงเนี่ยอ๋ออะไรจะมุลีมุลีอ่ะยิ่งยิ่งชิดอะไรเนี่ยมา ดีชาจะสวยแล้วเว้ยว่ะแกสู้จริงเหรอได้ยุ่ยป่าละอะไรล่ะกูลงเอาเลือดเทียวตัวลูกเชี่ยดีกว่าเนี่ยงาไม่เชื่อไปเลยยายงาที่โน้วะงาลูกกูอยู่ไหนพี่สี่อ่ะโอ้ไอ้เลนเนี่ยดีอยู่เทปีเนี่ยพี่สี่พี่เลยเนี่ยกูงาว่าที่พี่สี่อยู่ไหนสุดโต้ดีเลนเนี่ยดีอยู่โอ้เมียแม่ทำอะไรพี่ลูกยายรู้ไหมที่อยู่อ่ะสุดแล้วมันทุกข์วะที่เขาเรื่องงาเรื่องวิ่งลงจ้ามั้ยฮ่าเฮ้ยโอ้อะไรลูกลูกเมียกูว่ะ ตัวรู้เลยใช่ไหมดีบีซีเนี่ยพลอยจังเลยส่วนเลยอารมณ์มันขึ้นมาไหนบ่ปีเราบ้าเลยตัวรู้เลยใช่ไหมเนี่ยมาหรอฉันนั่นติดกันเนี่ยยังมีตัวเลวอ่ะกูเราบ้ามาจูมือชิวพี่กูโอ้ยไปไหนไปดูฮะถ้าบ้าพี่น่ะเลยแต่ยังไม่กลัวเราเลยกูเย้เอาเด้อ ทัศน์ทำไมดีพีซีเอาหัวกองนี่เล่นได้แทบจะดีพีซีสุดไปจากตัวบีกว่าทัศน์ฮัลโหลดีอันนี้ก็ต้องชาบีหรอดีกองนี้พยายามจะดูกับบีลุยอย่างนี้โอ้โหดูกับบีไม่สุดหรอกงาลูกมาหัวอีมันไม่ใช่หรอบลูดูกับบีมาเลยทำไมดีกองนี่เนี่ยนี่ก็เกิดชีวิตสุดหรอดาวต้องชาบีพยายามอันนี้ไปลุยอย่างนี้กว่าดีกองนี่เนี่ยนี่ก็สงสัยว่าอาคุมาตรีอะ ดีกว่านี้สิมาปาลาได้ช่วยเจ้าเนี่ยสาดิเพื่อปุ๋ยไปเรียนสิอะไรเอาลูกเอาเด็กตัวเราเมงก์ตัวก็ไปมาตัวลุงเงินเงินเยอะฮะแต่ส่วนอาจารย์ยาบีกว่าจีเจ้าจีแกก็เบลล์ก็ว่าอะไรโย่เบลล์ก็ว่าขมยาโย่เฮ้ยมาตีอยู่เจ้ามาตีอยู่เปล่าตีอยู่ก็ละเอาเด็กจีบูดลงสองโอรามาเสียอยู่ตัวสกาลีตาดีนะด้วย ว้ากูยังทำไม่ว้ากูยังทำไม่จีเป็นเราคนอะไรเฮ้ยมีหน้ามาท้าเลยจีก็ขอขันนะงาไม่รู้ตีกันร้องกว่าไม่ตีหูไม่ตีหัวจีเจ้าพี่สิ่งโคตรว่าละขมยาเอ็งมาโคตรละขมยาอยู่อะไรไม่พี่ยามเองขมยามาเปียวละขมยามาเปียวละเฮ้ยมึงเอาอะไรเราในเซมันนี่เนี่ยงาไม่ตีหูเราเปียวพี่พี่กว่าไม่เจนนี่ทำอะไรกว่าทำมาทำมาขมยาดีมากาว ขมยาลูกตีกันแล้วมาทำมาทำมาเสียอีโร่เสียอีโร่มาเลยวะโอ้ฉันเอาเพียงจะเลี้ยงชีลูกบ้างขณะวันนี้เราอยากมาทำดีมาเลยโอ้โหไม่เอาไปดูบางทีได้ชีลูกโอ้เสียอีโร่เป็นเสียเดียวลูกเรตเรียนจารุจันทร์ลากันได้บ้างไหมเรียนจะบ้างไหม เป็นเจ้าจะนอนกูได้ไหมครับเนี่ย
ိတ်တော့မင်းဖြတ်ပေးနိုင်ဟိုဖြတ်ပေးနိုင်ပါတယ်ခင်ဗျာဒါပေမဲ့ဒီရွှေတုံးမှာပါတဲ့အသားတစ်စိတ်ကနည်းနည်းထူတော့ပရင်ပေါ်မှာဖြတ်မှရမယ်ခင်ဗျာမင်းပရင်ပေါ်ကမှာရွာတွေကကျွန်တော်အိမ်မှာပါဆရာရွာထဲမှာဆိုရင်တော့ကျွန်တော်တို့ပစ္စည်းတွေညရကမြင်သွားရင်တော့တင့်လျော်ဦးမယ်ခင်ဗျာဒီလိုလုပ်ပါလားဆရာရွာပြင်ကကျွန်တော်ပိုင်တဲ့ထန်းတော်ထဲမှာတက်တလုံးရှိတယ်အဲ့တဲမှာလုံးဝဆိုရင်တော့လုံခြုံစိတ်ချမှတ်တယ်ဆရာကောင်းပြီလေမင်းကောကောင်းကောင်းမွန်မွန်လုပ်ပေးမယ်ဆိုရင်တော့မင်းတို့အကျိုးမရောက်ဘူးဟေးမင်းကောကလိန်ကြံမယ်ဆိုရင်တော့မင်းအချိန်မတန်ခင်ဒီလောကကြီးတွေကအရင်ထွက်သွားမှာဟုတ်ဟုတ်ကဲ့ပါကြည့်ရတယ်ကြည့်ခေါ်ရတယ်။ဒါပါ။တွားရှည်ရ切腹了，切腹！切腹！都是你说带开你家的，都是你多顾家的，没搞来。看到刘德基，我爸妈在家骂大路吧。大米肉，哎，那我们来拿来的。我家大米肉很干，比如阿龙转安尼去马苏路的。
ောင်းပြီတော့ဒီမျိုးရုပ်တွေကိုချိန်မောင်းနိုင်ပြီကွာအားလုံးတဲ့အောင်ရပြီကောင်းတယ်ကွာဖေးကြဝမ်းသာလိုက်တာသားရဲ့ဒါဒီအားလုံးဟာစီလုံးညင်ညွတ်မှုရဲ့ခွန်အားပဲသားရဲ့ဟုတ်တယ်ပါစီလုံးညင်ညွတ်ခြင်းရဲ့အင်အားဘလို့လက်နက်မျိုးမဆိုကြော်လာနိုင်လဲဆိုတာကြုံယုံကြည်သွားပါပြီပါဒါပေါ့ကွာငါတို့တိဝါလုံးအခုလို့စီလုံးညင်ညွတ်နေပြီဆိုတော့ဘလို့ရတယ်မျိုးမှကြောက်စရာမလိုတော့ဘူးကွာဟုတ်တယ်ဦးလေးဟာကျုပ်တို့တိဝါလုံးအခုလို့စီလုံးနေလို့ရတော့လေဘသူပုံမိုက်လဲလို့ဘသူမှလာမင်းမှမဟုတ်တော့ဘူးဟုတ်တယ်